ມັນດັບ ດັບຕິດໆ ໄຟມັນອອກ ນີ້ ຖາມ ແມ່ນຕິ ບໍ່ ໄມ້ຕົວນັ້ນມັນເປັນແບບນັ້ນ. ໂອ້ ລືມເອົາລູກປະຄຳມານ້ອຍ ຄັບ ຢູ່ຫ້ອງພະອາຈານນີ້ແຫຼະ. ໂອ້ ຮ້ອນເນາະ ນະ ຮ້ອນບໍ່? ຝົນຊິຕົກບໍ່? ຝົນຊິຕົກ ຢ່າຟ້າວຕົກໄປເລີຍ. ຢ່າຊ່າງບໍ່ມາເຮັດວ່າມື້ນີ້ ມື້ອື່ນບໍ່ຊ່າງມາ ມື້ນີ້ຊ່າງບໍ່ມາ. ເສົາອາທິດພັກຕິ? ບໍ່ແມ່ນເສົາ ບໍ່ແມ່ນອາທິດກະບໍ່ພັກກະໄດ້. ໃກ້ແລ້ວແລ້ວ ສາລາເຮົາກະໄດ້. ຖ້າແລ້ວສາລາກະຂຶ້ນສວດມົນຢູ່ສາລາ ມີພັດລົມເປົ່າເຢັນໆ. ເປົ່າພັດລົມໃສ່ເຢັນໆ ໃສ່ໄຟ ຫຼອດຟົງຫຼອດໄຟງາມໆ ພໍດີ. ຝົນຕົກມາຢູ່ດິ ຫື? ຝົນຕົກ ຮະ? ເຫັນຂະໜ້ອຍວ່າຝົນຕົກມາໄດ້ໄປແລ້ວນີ້. ອໍ ກໍເລີຍບອກວ່າ ຖ້າແລ້ວສາລານີ້ ໂອ້ຍ ດີອົກດີໃຈລະ. ຖ້າແລ້ວສາລາ ສຳເລັດສາລານີ້ ໂອ້ ມີບ່ອນຊົນ ມີບ່ອນຢູ່ ມີບ່ອນພັກ ມີບ່ອນອາໄສ. ໄອ້ຈົວໄອ້ເນນກະມີບ່ອນຕູສາລາເພີ່ມອີກແລ້ວ. ຄູບານ້ອຍກໍຍັງວ່າ ໂອ້ຍ ຕູສາລາ ຕູຕັ້ງແຕ່ 7 ໂມງພຸ້ນແຫຼະ 8 ໂມງພຸ້ນແຫຼະ ຈັ່ງແລ້ວສາລາ. ແບບວ່າທັງຕູທັງກວາດ ທັງກວາດທັງຖູ. ເນີ້ຍ ສາລາ ສາລາໃຫຍ່ ສາລາປະສາລາກວ້າງ 60-70 ແມັດ. ຖູຈົນເຫື່ອຍ້ອຍພຸ້ນແຫຼະ ເພາະວ່າມັນເປັນສາລາໃຫຍ່ນະ ອອກຕົນຍາດໂຍມມາກະປານນັ້ນ ສາລາໃຫຍ່ປານນັ້ນກະຍັງບໍ່ພໍບ່ອນນັ່ງເນາະ. ສາລາໃຫຍ່ປານນີ້ ອອກຕົນຍາດໂຍມມາກະມາຫຼາຍ ມານັ່ງຖືສິນປະຕິບັດທຳ. ເອະ ມື້ນັ້ນດັອກເຕີຄຳໄພນັ່ງຢູ່ໃສເຮົາ? ຮະ? ໂອ້ ພໍດີວ່າຄົນຫຼາຍເນາະ ຄົນຫຼາຍ. ດີແຕ່ວ່າຟ້າບໍ່ຝົນ ຖ້າຟ້າຝົນຊິບໍ່ມີບ່ອນນັ່ງເດ້. ພໍ່ອອກແມ່ອອກກໍມາຕັ້ງແຕ່ໃຕ້ຈະລອດເໜືອ ບາງຄົນກໍມາຈາກປາກເຊ ໂຍມແມ່ໂນະມາຈາກປາກເຊ ບາງຄົນກໍສາລະວັນ ສະຫວັນນະເຂດ ນຳໂດຍຍາທ່ານພອນພິລົມ ແລ້ວກໍແມ່ທັກສິນກໍມາໄດ້ເນາະ ສະຫວັນນະເຂດ ແລ້ວກໍອອກຕົນຍາດໂຍມບໍລິຄຳໄຊ ແລ້ວກໍຄຳມ່ວນ ຄຳມ່ວນກັບຍາພໍ່ບຸນລ້ອມໄດ໋. ແລ້ວຮຽບຮ້ອຍ ວຽງຈັນນີ້ມາຫຼາຍ ວຽງຈັນນີ້ ວຽງຈັນນີ້ມາຫຼາຍ ເພາະວ່າຕົວເມືອງໃຫຍ່ ແລ້ວກໍມາສາຍບຸນຈາກປະເທດໄທ ຄະນະສາຍບຸນຈາກປະເທດໄທ ໂອ້ ມາຫຼາຍ. ຄູ່ມື້ນີ້ກໍມາ ແທັກຊີຍັງບອກວ່າ ແທັກຊີກັບລົດຕູ້ບອກ ໂອ້ ຂອບໃຈອາຈານເດີ ວ່າຊັ້ນ. ອ້າວ ແມ່ນຫຍັງ? ໂອ້ ຄົນໄທມາທ່ຽວວັດອາຈານ ພວກຂ້ານ້ອຍກໍຍັງພໍມີລາຍໄດ້ ພໍຍັງມີລາຍໄດ້ ລາຍຮັບ ລາຍຈ່າຍ ພໍໄດ້ໄປສົ່ງເຂົາເຈົ້າ ພໍໄປພໍມາ. ແລ້ວກໍຈາກຫຼວງພະບາງ ສາຍບຸນຈາກຫຼວງພະບາງ ສາຍບຸນຈາກເມືອງສິງ ຫຼວງນ້ຳທອກ ນ້ຳທາ ໄຊຍະບູລີ ອຸດົມຊອກ ອຸດົມໄຊ ຊຽງຄອກ ຊຽງຂວາງ ຫົວພັນ ຊຳເໜືອ ບໍ່ແກ້ວ ແລ້ວກະພຸ້ນລະ ຫຼາຍທີ່ຫຼາຍແຫ່ງຫຼາຍບ່ອນ ໄດ້ມາຮອດມາເຖິງ ໄດ້ມາຢ້ຽມມາຢາມ ໄດ້ມາຖາມຂ່າວ. ມື້ນັ້ນພະອາຈານໄດ້ພາອອກຕົນຍາດໂຍມ ໂອ້ຍ ຕາກແດດໝົດມື້ ໂອ້ ຄັກໆໆໆ ພຸ້ນລະ ໂອກາດໜ້າ 3-4 ປີຂ້າງໜ້າພຸ້ນແຫຼະ ຈະໄດ້ຫົດ ຫົດກໍຊິໄດ້ເປັນຍາຊານ້ອຍໃດ໋ ຍາຊາບໍ່ໄລ່ລະໃດ໋ ຫົດເດ ຖ້າເຈົ້າພາບໜ້າພຸ້ນລະ ອະນາຄົດຂ້າງໜ້າ 3-4 ປີຈຶ່ງຫົດເທື່ອໜຶ່ງ ຈັ່ງຂັງ ຫົດຫຼາຍດຽວບໍ່ຂັງ. ແຕ່ກໍເບິ່ງຫັ້ນລະ ຖ້າມີເຈົ້າພາບ ຖ້າມີເຈົ້າສັດທາ ນີ້ລະ ພະອາຈານວ່າ ປັດຈຸປັດໄຈໄດ້ມາກະ ເອົາມາສ້າງວັດສ້າງວາ ປ່ຽນເປັນອິດເປັນປູນເປັນຫີນ ດິນຈີ້ຊີມັງ. ໃນອະນາຄົດທາງໜ້າຊິສ້າງວັດສ້າງວາ ຄ່ອຍເຮັດຄ່ອຍເປັນຄ່ອຍໄປ. ຈັ່ງໃດກໍຢ່າແລ້ວເນາະ ມີບ່ອນພັກບ່ອນອາໄສແລ້ວ ໄອ້ຈົວໄອ້ເນນເຮົາກໍໄດ້ ມີບ່ອນພັກ ມີບ່ອນອາໄສ ມີບ່ອນຢູ່ ມີບ່ອນໃຫ້ໄດ້ຮຽນໜັງສື ມີບ່ອນໄດ້ອາໄສ ອອກຕົນຍາດໂຍມມາທຳບຸນກະບໍ່ຢ້ານແລ້ວ ຝົນຕົກມາກະບໍ່ຢ້ານລະ ພໍມີບ່ອນຊົນບ່ອນຮົ່ມ. ແຕ່ຖ້າສາລານີ້ຂຶ້ນແຮງຄັກແຮງງາມ ອີກປະມານ 10 ມື້ຂ້າງໜ້ານີ້ ອີກປະມານ 10 ມື້ຂ້າງໜ້າກໍຊິເຫັນລະໄດ໋ ເຫັນມຸງ ມຸງລະ ໂອ້ຍ ງາມອ້ອຍຕ້ອຍຂຶ້ນລະ ງາມຂຶ້ນ ງາມຂຶ້ນ ເພາະວ່າກະເບື້ອງດິນຂໍກໍສັ່ງມາແລ້ວ ຍັງເຫຼືອແຕ່ເອົາໄປແປະ ແປະ ແປະໃສ່ລະ ເອົາໄປແປະ ແປະໃສ່ກໍໄດ້ເປັນບ່ອນກັ້ງບ່ອນບັງ ບ່ອນຢູ່ບ່ອນອາໄສ. ພະເຈົ້າອົງດຳກໍຊິໄດ້ອັນເຊີນຂຶ້ນ ອັນເຊີນຂຶ້ນແລ້ວກໍຂຶ້ນໄປສວດມົນຈຳສິນພາວະນາຢູ່ສາລາໄດ້. ນີ້ກໍດຽວກໍຊິໄດ້ສັ່ງເຂົາເຈົ້າມາເຮັດຕີເພດານລະໄດ໋ບັດນີ້ ຊິໄດ້ໃຫ້ສັ່ງເຂົາເຈົ້າມາຕີເພດົກເພດານ ໃສ່ໄມ້ປອກເກ້ ໃສ່ດອກຟອກດອກໄຟ ໃສ່ໃຫ້ປະດັບປະດາ ໃຫ້ມີລິ່ງມີລາຍ ໃຫ້ງົດໃຫ້ງາມນັ້ນລະ. ນີ້ລະການເຮັດບຸນເຮັດທານ ເຮັດບຸນເຮັດທານ ສ້າງນ້ຳກະທຳບຸນ ສ້າງບຸນກໍ່ຕໍ່ບຸນເຕີມ ບຸນເກົ່າເຮົາກະທຳ ບຸນເກົ່າເຮົາກະໃຊ້ ບຸນໃໝ່ເຮົາກະທຳ. ຖ້າບຸນໃໝ່ບໍ່ເຮັດບໍ່ທຳ ໃຊ້ແຕ່ບຸນເກົ່າມັນກະໝົດ ກໍຄືກັບເງິນຢູ່ໃນກະເປົາ ຄືກັບເງິນຢູ່ໃນບັນຊີນະ ມີແຕ່ຈ່າຍຢ່າງດຽວ ຈ່າຍຢ່າງດຽວ. ເວລາຈ່າຍນະ ໝົດໄປ ໝົດໄປ ບໍ່ເກັບບໍ່ຫາມັນກໍໝົດ. ຖ້າເຮົາເກັບ ຖ້າເຮົາຫາ ອັນເກົ່າໝົດໄປ ອັນໃໝ່ມັນມາ ຄືກັບພໍ່ຄ້າຊາວຂາຍ ຄືກັບອອກຕົນຍາດໂຍມ ສ້າງບຸນ ສ້າງບຸນຫຼໍ່ກໍ່ບຸນເຕີມ ບຸນເລັກບຸນນ້ອຍໃຫ້ເອົາໝົດ ເອົາເກັບເອົາຫາ ກ່ອນຊິໄດ້ບຸນ ກ່ອນຊິໄດ້ກຸສົນ ກ່ອນຊິໄດ້ບຸນ ກ່ອນຊິໄດ້ບາລະມີ ໄດ້ເຮັດ ໄດ້ຫາ ໄດ້ສ້າງ ໄດ້ທຳ ໄດ້ ຈັ່ງໄດ້ບຸນ. ບາງຄົນຍັງຖາມວ່າ ເອະ ບຸນມັນເປັນຕົວຈັ່ງໃດອາຈານ? ມັນກະເບິ່ງບໍ່ເຫັນ ແຕ່ສຳຜັດໄດ້ເປັນປັດຈັດຕັງ ຄືເຮົານີ້ລະ ສ້າງສາລາຂຶ້ນນະ ເປັນຈັ່ງບຸນ ນີ້ເຂົາບອກວ່າເປັນຈັ່ງບຸນ ນີ້ ບຸນມັນກະເປັນຮູບສາລານີ້ລະ ບຸນມັນກະເປັນຮູບສາລານີ້ ຄົນມາພັກ ຄົນມາສວດມົນພາວະນາ ມັນກະເປັນບຸນ ນີ້ ບຸນມັນກະເປັນຄືເຮົານັ່ງນີ້ລະເດ້ ອັນດິນຈີ້ຊີມັງເຮົາໄດ້ນັ່ງ ເຮົາໄດ້ອາໄສ ອັນນີ້ລະຈຶ່ງເປັນຈັ່ງບຸນ ພໍອອກແມ່ອອກ. ບຸນມັນບໍ່ໄດ້ເປັນໂຕຊ້າງ ໂຕເສືອ ໂຕລິງ ໂຕຄວາຍໄດ້ມາ ມັນມີແຕ່ເປັນນີ້ລະ ເປັນວັດຖຸ ວັດຖຸສິ່ງກໍ່ສ້າງນີ້ລະ ບຸນທີ່ເຮົາໄດ້ເຮັດໄດ້ທຳ. ຖ້າບໍ່ມີບຸນມາເຮັດບໍ່ໄດ້ໄດ໋ນີ້ ຖ້າບໍ່ມີບຸນນີ້ເຮັດບໍ່ໄດ້ ຖ້າບໍ່ມີເງິນນີ້ເຮັດບໍ່ໄດ້ໄດ໋ນີ້. ເພາະສະນັ້ນແລ້ວ ເງິນນີ້ເປັນສິ່ງທີ່ສຳຄັນ ປັດໄຈນີ້ເປັນສິ່ງທີ່ສຳຄັນ. ໄດ້ມາແລ້ວກໍພາອອກຕົນຍາດໂຍມເຮັດ ໄດ້ມາກໍພາອອກຕົນຍາດໂຍມສ້າງ ສ້າງນ້ຳກະທຳບຸນ ສ້າງວັດສ້າງວາ ຂຸດບໍ່ເກາະສາລາ ສ້າງມັກຄາ ສ້າງໂຮງຮຽນໂຮງໝໍ ຄືພໍ່ແມ່ຄູບາອາຈານເພິ່ນໄດ້ເຮັດໄດ້ທຳ ເພິ່ນພາເຮັດພາທຳ ພາສ້າງພາສາ ພາອອກຕົນຍາດໂຍມໄດ້ສ້າງໄດ້ສາ ພັດທະນາປະເທດຊາດບ້ານເມືອງ ພັດທະນາຈິດໃຈ ພັດທະນາໃຫ້ອອກຕົນຍາດໂຍມໃຫ້ມີສິນມີທຳ. ເພາະສະນັ້ນມື້ນີ້ດຽວຊິພາສວດມົນ ພາສວດມົນ ມື້ນີ້ຊິສວດນະໂມແມ່ເນາະ. ເມື່ອຄືນນີ້ໄດ້ສວດຫຼືຍັງ? ຮະ? ເມື່ອຄືນນີ້ສວດທຳມະຈັກກັບສວດອີ່ຫຍັງ? ຮະ? ຍັງບໍ່ທັນໄດ້ສວດນະໂມແມ່. ເມື່ອກ່ອນນັ້ນສວດນະໂມແມ່. ດຽວມື້ນີ້ຊິພາສວດນະໂມແມ່. ສວດນະໂມແມ່ເສັດຮຽບຮ້ອຍ ກໍສວດຄາຖາເງິນລ້ານ ກໍນັ່ງສະມາທິຟັງເທດຟັງທຳຕໍ່. ກິດຈະກຳຂອງວັດກໍມີຈັ່ງຊີ້ເດ້. ກິດຈະກຳຂອງການສວດມົນພາວະນາ ໄຫວ້ພະຮັບສິນ ສວດມົນພາວະນາ ຟັງເທດຟັງທຳເສັດຮຽບຮ້ອຍກໍພັກຜ່ອນ. ຕື່ນເຊົ້າມາກໍພາວະນາອີກ ຮັບຍາດຮັບໂຍມ ສັນຄອກສັນເຂົ້າ. ນີ້ກິດຈະກຳຂອງວັດຂອງພະ ມີແຕ່ສ່ຳນີ້ ເຮັດ ຮັດ ບາງຄົນກໍເຮັດໄດ້ ບາງຄົນກໍເຮັດບໍ່ໄດ້ ບາງຄົນກໍ ໂອ້ຍ ຢູ່ບໍ່ໄດ້ແລ້ວອາຈານເອີຍ ຄິດຮອດ ຄິດຮອດຕອນເປັນຄາລະວາດຍາດໂຍມ ຂໍສິກຂາລາເພດ. ຫຼາຍອົງກໍໄດ້ສິກໜ້ອຍເນາະ. ຊິມີຢູ່ບໍ່ອົງສິກນີ້? ມີຢູ່ບໍ່? ເສັງແລ້ວ ມີອົງໃດໄດ້ຢາກສິກ ມີບໍ່? ຮະ ບໍ່ມີເນາະ. ປຽກບໍ່ສິກຕິລະ? ຮະ ຍັງບໍ່? ຍັງເນາະ ຮຽນຕໍ່ໃຫ້ຈົບດັອກເຕີພຸ້ນລະເນາະ. ອໍ ດັອກເຕີປຽກຄືຢູ່ບໍ່? ດັອກເຕີປຽກ ລອງເບິ່ງດູ ໂຈສັງວານກັບໂຈປຽກນີ້ ຜູ້ໃດຊິໄດ້ຈົບດັອກເຕີ? ຢາກເປັນບໍ່? ຮະ ອໍ ຖ້າເປັນດັອກເຕີຊິຄືຢູ່ບໍ່ນາ? ເຫັນຜູ້ໃດຖາມວ່າເຈັບຫຍັງ? ຫື ເປັນຫຍັງ? ຫື ຕອບຫຍັງກໍຫືຫືຢູ່ວ່າ. ຈັກປີຮຽນດັອກເຕີນີ້? ດັອກເຕີຄຳໄພ 6 ປີຜູ້ໃດ? ນີ້ 6 ປີ ປະລິນຍາຕີສີ່ ຮຽນ ປ.ຕີ 6 ປີ. ໂອ້ໂຕ ມັນເຈົ້າຮຽນຕົກວ່າ ປົກກະຕິຮຽນສີ່. ສະໄໝນັ້ນເນາະ ຕິ ເອົາ ຫົກຄືເກົ່າຫັ້ນລະ. ຮຽນ ປ.ຕີ ປ.ໂທ ປ.ເອກ ແມ່ນຢູ່ບໍ່? ຫຼັກສູດດຽວກັນຢູ່ວ່າ. ຮຽນການແພດໄດ້ເນາະ ເຮົາເນາະ. ເອົາ ຮຽນຫຍັງກະຢ່າ ຂໍໃຫ້ໄດ້ຕັ້ງຈິດຕັ້ງໃຈ ຮຽນດົນ. ອອກຕົນຍາດໂຍມເອີຍ ນີ້ລະ ການຮ່ຳການຮຽນນີ້ເປັນສິ່ງທີ່ສຳຄັນ. ຖ້າບໍ່ຮ່ຳບໍ່ຮຽນກໍເປັນຄົນຈ້າຄົນໂງ່ ຖ້າບໍ່ຮ່ຳບໍ່ຮຽນກໍອ່ານໜັງສືບໍ່ອອກ. ໝູ່ຂຽນດ່າວ່າ ຈັ່ງຊັ້ນຈັ່ງຊີ້ກໍອ່ານບໍ່ອອກ ສາທຸຢ່າງດຽວ. ມັນຕ້ອງໃຫ້ໄດ້ອ່ານ ອ່ານອອກຂຽນເປັນ. ຢ່າງເຂົາຂຽນພາສາລາວມາກໍພໍອ່ານເປັນ ເອົາພາສາອັງກິດມາກໍພໍອ່ານປູປູປາປາ. ບໍ່ແມ່ນແຕ່ອ່ານໄດ້ແຕ່ yes no okay ຈົບ speak English. ມັນຕ້ອງໄດ້ອ່ານເປັນ. ຢ່າງພະອາຈານເວົ້ານີ້ກໍດຽວຊິໄດ້ເຮັດຫ້ອງຫັ້ນເສັດຮຽບຮ້ອຍ ຊິໄດ້ຈ້າງອາຈານພິເສດໃດ ມາສອນພາສາອັງກິດ ມານອນຢູ່ນີ້ລະ. ຮອດເວລາກໍສອນ ຮອດເວລາກໍຮຽນ. ເຮົາຮຽນໄດ້ ບັດນີ້ຫ້ອງພັກຫ້ອງຮຽນເຮົາມີແລ້ວແມ່ນບໍ່? ກໍຊິໄດ້ຈ້າງເດືອນລະເທົ່າໃດແລ້ວອາຈານເຂົາສອນຄູ່ມື້ນີ້ ເດືອນລະ 4-5 ລ້ານໄດ້ເນາະ ຄູນະ ແມ່ນ ປະມານ 2-3 ລ້ານເນາະ. ກໍຊິໄດ້ຈ້າງກິນຢູ່ນຳເຮົາ ພັກຢູ່ນຳເຮົາ. ດຽວຊິບໍ່ໄດ້ເນາະ ຊິມີສະໝັກຮຽນຕອນເຊົ້າ ຮຽນຕອນແລງ ແລ້ວກໍເສົາອາທິດ. ແຕ່ຖ້າປິດຮຽນນີ້ກໍຊິຮຽນໝົດມື້. ໂອ້ ວັດປ່າບຸນນະລິນຊິເກັ່ງປານນີ້ລະ ໄອ້ຈົວຂ້ອຍ. ບໍ່ແມ່ນວ່າເວົ້າເລື່ອງຮຽນລະ ໂອ້ຍ ດຽວລາສິກຂາກ່ອນ ຂີ້ຄ້ານຮຽນ ບໍ່ມີຕິ. ສິກໄປກໍຍັງໄດ້ຮຽນຄືເກົ່ານັ້ນແຫຼະ ແຮ່ງຂີ້ຄ້ານກວ່າເກົ່າ. ນີ້ເຫັນບໍ່ ຜູ້ບໍ່ຮຽນນະ ຄືນີ້ແຫຼະ ຄືອາຈານນ້ອຍລະ. ເຂົາເວົ້າພາສາອັງກິດມາກໍມຶນຕຶບ. ຄືພະອາຈານນີ້ບໍ່ຮຽນພາສາອັງກິດ ໂອ້ ຖ້າໄດ້ຮຽນພາສາອັງກິດນີ້ນະ ໄດ້ໄປຮຽນຕໍ່ຕ່າງປະເທດລະ. ພໍ່ອອກແມ່ອອກນິມົນຫຼາຍຄົນລະ ບອກອາຈານໄປຮຽນຕໍ່ແດ່ ຮຽນຕໍ່ຕ່າງປະເທດ ຮຽນຕໍ່ພາສາອັງກິດ ພາສາຈີນ. ຂະໜາດບໍ່ຮຽນຄູ່ມື້ນີ້ກໍຍັງບໍ່ມີເວລາພັກຜ່ອນລະ ກໍເລີຍເອົາສ່ຳນີ້ລະ ຄວາມຮູ້ພະອາຈານ ເອົາສ່ຳນີ້ກໍໄດ້ແລ້ວລະ. ເດີ ບາງຄົນກໍຢາກໃຫ້ໄປຮຽນຕໍ່ ມີອອກຕົນຍາດໂຍມຫຼາຍຄູ່ຫຼາຍຄົນ ຢາກໃຫ້ໄປຮຽນຕໍ່ເດີອາຈານເດີ ຕໍ່ໂທ. ໄປສະໝັກໄວ້ແລ້ວ ສະໝັກເສັດຮຽບຮ້ອຍ ຮຽນໄດ້ແຕ່ປີດຽວໜຶ່ງ ບໍ່ເວລາໄປຮຽນຕໍ່ ກໍເລີຍແຄນເຊິນ ແຄນເຊິນໄປ. ແທ້ຊິໄດ້ຈົບແລ້ວນະ ຖ້າບໍ່ນັ້ນຊິໄດ້ຈົບໂທແລ້ວຕໍ່ເອກແລ້ວ ແຕ່ກໍບໍ່ໄດ້ຈົບນຳເຂົາຈັກເທື່ອລະ ເອົາສ່ຳນີ້ລະ. ເພາະວ່າໄດ້ສ້າງວັດສ້າງວານີ້ ອະນາຄົດຂ້າງໜ້າຊິສ້າງວັດສ້າງວາ ສ້າງພະສ້າງສົງ ສ້າງວັດວາ ສ້າງບ່ອນປະຕິບັດສິນປະຕິບັດທຳໃຫ້ລູກໂຈລູກເນນລະ. ດຽວສົມມຸດວ່າຢ່າງຫຼາຍອົງໃດຕັ້ງໃຈ ໂອ້ ຂ້ານ້ອຍອາຍຸ 18 19 ອາຍຸ 20 ແລ້ວ ຂ້ານ້ອຍຂໍໃຫ້ໄດ້ບວດເປັນພະ. ດຽວກໍຊິໄດ້ບວດໂຈຄາມ ໂຈອົນ ໂຈໂອເລ ທັກສິນ ໂຈໄສຊົນ ໂຈເດັ່ນ ໂຈຄຳພອກຄຳແພງນີ້ແຫຼະ. ໂອ້ ອ້ ເປັນຄູບາໜຸ່ມຄູບານ້ອຍເຕັມຢູ່ວັດເຮົາ. ບວດຕັ້ງໃຈ ເວລາເຮົາສວດມົນ ອັນອື່ນບໍ່ວ່າລະ ເວລາເຮົາສວດມົນ ເຮົາຕ້ອງຕັ້ງໃຈກ່ອນ. ເຮົາຕ້ອງຕັ້ງໃຈສວດມົນພາວະນາ. ຢ່າງມື້ນີ້ຊິພາສວດນະໂມເມ ໃຫ້ຕັ້ງໃຈ ຕັ້ງໃຈ ຕັ້ງຈິດຕັ້ງໃຈ ອອກຕົນຍາດໂຍມເພິ່ນຕັ້ງໃຈມາສວດນຳເຮົາ ເຮົາກໍຕັ້ງໃຈສວດໄດ໋. ຖ້າເຮົາບໍ່ຕັ້ງໃຈສວດ ພໍ່ອອກແມ່ອອກເຫັນເດ້ ເຂົາວ່າຈັ່ງໃດ? ໂອ້ ຈົບປຽກຕອນໃດກະເຫງົາງ່ວນຢູ່ ຢາກນອນຢູ່. ບໍ່ໄດ້ ມັນຕ້ອງຕັ້ງຈິດຕັ້ງໃຈ ຕັ້ງໃຈສວດມົນ ຖືສິນ ປະຕິບັດທຳນະ. ເພາະວ່າເຮົາເປັນພະ ເປັນຈົວ ເປັນເນນ ເວລາເຮັດວຽກກໍຕັ້ງຈິດຕັ້ງໃຈ. ເຫັນບໍ່ ເມື່ອຄືນນີ້ອາຈານບົວໄລເພິ່ນຮຽກປະຊຸມ ຈັດຫ້ອງຈັດອັນຢູ່ໄດ້ລຽບຮ້ອຍໝົດແລ້ວເນາະ. ແຕ່ລະວັດແຕ່ລະອົງໃຫ້ໄປນອນ ໃຫ້ເປັນລະບົງລະບຽບ. ເຮົາເນັ້ນຄວາມເປັນລະບຽບຮຽບຮ້ອຍ ເນັ້ນຄວາມສະອົງສະອາດ. ເຫັນບໍ່ ວັດເຮົາເຂົ້າມານີ້ ຂີ້ຍອກຂີ້ເຫຍື້ອບໍ່ມີໃດ ເກັບ ມີກໍເກັບ ມີກໍທຳຄວາມສະອາດ. ມີກໍເກັບ ມີແຕ່ທຳຄວາມສະອາດ ໃຫ້ມັນສະອາດຫູສະອາດຕາ ສະອາດຈິດສະອາດໃຈ. ຖ້າວັດບໍ່ສະອາດ ເຂົາເອີ້ນວ່າອີ່ຫຍັງ? ຮະ? ເຈົ້າອາວາດຂີ້ຄ້ານ ເຈົ້າອາວາດຂີ້ຄ້ານ. ຖ້າວັດສະອາດນີ້ ເຈົ້າອາວາດເຂົາເວົ້າຈັ່ງໃດ? ເຈົ້າອາວາດດຸ ເຈົ້າອາວາດໝັ່ນ ຈັກດຸຈັກໝັ່ນ. ເຮົາກໍເບິ່ງຫັ້ນແຫຼະ ເບິ່ງນຳກັນ ກະໂປະກະປ໋ອງ ເຄື່ອງຢູ່ຂອງກິນ. ວັດເຮົາແຮ່ງອອກຕົນຍາດໂຍມເຂົ້າມາຫຼາຍ ຖ້າເຮົາບໍ່ທຳຄວາມສະອົງສະອາດ ໂອ້ ດຽວເຂົາກໍຖາມວ່າ ໂອ້ ໄປວັດປ່າບຸນນະລິນ ຈັກກະໂປະກະປ໋ອງ ຈັກຂີ້ເຫຍື້ອໃບຕອງ ດີແຕ່ບໍ່ມີຫຼາຍ. ວັດເຮົາທຳຄວາມສະອາດທຸກເຊົ້າທຸກແລງ ທຸກແລງທຸກເຊົ້າ ຈັກລູກໂຈລູກເນນເກັບກະໂປະກະປ໋ອງ ເອົາເກັບໄວ້ຂາຍແດ່ໄດ໋ ກະປ໋ອງນະເຮີ້ຍ ໄດ້ຂາຍໄດ໋ ກິໂລເທົ່າໃດລະວະຕອນນີ້? ຮະ? ເບາະ ຜູ້ໃດຮູ້ແດ່? ຫຶ? ຂວດນະ ໂລເທົ່າໃດລະ? ຮະ? ໂລລະ 2-3 ພັນນີ້ນະ ເກັບໄວ້ຂາຍແມ້. ດ້ານແມ່ອອກ ແມ່ອອກຫຍັງລະວະ ເກັບຂວດຂາຍ ແມ່ອອກແກ້ວບໍ? ແມ່ອອກແກ້ວລາວເກັບຂວດຂາຍ ຖ້າມີເວລາໃຫ້ລາວມາ ເຮົາກໍເກັບໄວ້. ຂວດກໍ 10 ພັນ 20 ພັນ ກໍເປັນບຸນໃດ໋. ເປັນບຸນເປັນກຸສົນ ໄດ້ເຂົ້າໂລໜຶ່ງ ໄດ້ມາມ່າປາກະປ໋ອງ. ຜູ້ບໍ່ມີມັນກໍບໍ່ມີໃດ໋. ແຕ່ກ່ອນພະອາຈານກໍເກັບຂວດຂາຍໃດ໋. ແຕ່ກ່ອນຕອນພະອາຈານຍັງນ້ອຍໆ ສ່ຳ ໂອ້ ນ້ອຍກວ່າຈົບປຽກນີ້ແຫຼະ. ໄປເກັບຂວດຂາຍໄດ້ເທື່ອລະ 2-3 ພັນກີບ. ແຕ່ກ່ອນ 2-3 ພັນກີບກະຊື້ຂະໜົມໄດ້ໃດ໋. ຄູ່ມື້ນີ້ຊື້ບໍ່ໄດ້ແລ້ວ. ຕັ້ງ 10 ພັນ 5 ພັນຂຶ້ນແລ້ວຈຶ່ງຊື້ໄດ້ເນາະ. ມີຢູ່ບໍ່ໃຫ້ພັນກີບ ໃຫ້ຂະໜົມພັນກີບ? ຍັງມີຢູ່ຫວາ? ຂະໜົມກ້ອນໜຶ່ງ ກະໂພດພຸ້ນຕິໝູ. ຍັງບໍ່ທັນຫວານຄໍຊ້ຳ. ເພາະສະນັ້ນແລ້ວ ເອົາ ໃຫ້ຕັ້ງຈິດຕັ້ງໃຈແຕ່ລະອາດແຕ່ລະອົງ. ມື້ນີ້ພະອາຈານກໍຊິພາສວດມົນເນາະ. ຕຽມ ຫັນໜ້າໄປທາງນີ້ ຫັນໜ້າໄປນີ້ມັນມືດນະ. ອະຣະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັສສາມິ ສຸ ປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມ ຕັດສະ ພະຄະ ວະໂຕ ອະຣະຫະໂຕ ສຳມາສຳພຸດທັດສະ ພຸດທັງ ສະຣະນັງ ກັດສາ ມິ ທຳມັງ ສະລະນັງ ຄັດສາມິ ສັງຄັງ ສະລະນັງ ຄັດສາມິ ທຸຕິຍຳປິ ພຸດທັງ ສະລະນັງ ຄັດສາມິ ທຸຕິຍຳປິ ທຳມັງ ສະລະນັງ ຄັດສາມິ ທຸຕິຍຳປິ ສັງຄັງ ສະລະນັງ ຄັດສາມິ ຕະຕິຍຳປິ ພຸດທັງ ສະລະນັງ ຄັດສາມິ ຕະຕິຍຳປິ ທຳ ມັງ ສະ ລະນັງ ຄັດສາມິ ຕະຕິຍຳປິ ສັງຄັງ ສະລະນັງ ຄັດສາມິ ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ ອະທິນນາທານາ ເວລະມະນີ ສິກຂາປະທັງ ສະມາ ທິຍາມິ ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ ສຸລາເມລະຍະມັດສະປະມາທັດຖານາ ເວລະມະນີ ສິກຂາປະທັງ ສະມາທິຍາມິ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດຖາ ເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈະຕັງ ເວທິຕະໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸສຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິດັນ ຈັດຕາ ລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດຖາ ເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈະຕັງ ເວທິຕະໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາ sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Namo me buddhatejasā ratanattayadhammikā tejapasiddhi pasīdevā nārāyaparamesurā siddhibrahmā ca indā ca catulokā gambhīrakkhakā samuddā bhūtuṅgaṅgā ca sabrahmajayapasiddhi bhavantu te. Jaya jaya dharaṇi dharaṇī udadhi udadhī nadi nadī, jaya jaya gaganalatanalanisai niraisaiasena merurājabalanorajī, jaya jaya gambhīrasombhī nāgendanāgī pisācabhūtakālī, jaya jaya dunnimittarogī, jaya jaya siṅgīsudādānamukhajā, jaya jaya varuṇṇamukhayātrā, jita jita senārī punasuddhi naradī, jaya jaya sukhā sukhā jīvī, jaya jaya dharaṇītale sadā sujayā, jaya jaya dharaṇī santi sadā, jaya jaya maṅkararaññā bhavagge, jaya jaya varuṇṇayakkhe, jaya jaya rakkhase surabhujatejā, jaya jaya brahmendagaṇā, jaya jaya rājādhirājasājjai, jaya jaya paṭhaviṃ sabbaṃ, jaya jaya arahantā paccekabuddhasāvaṃ, jaya jaya mahesuro haro harindevā, jaya jaya brahmā sura ໂຄ ໄຊຍະໄຊຍະນາໂຄ ວິຮູປະໂຄ ຈັນຕິມາ ລະວິ ອິນໂດ ຈະ ເວນະເຕໂຍ ຈະ ກຸເວໂຣ ວະລຸໂນ ປິ ຈະ ອັກຄິວາໂຍ ຈະ ປະສຸນໂນ ກຸມາໂຣ ທະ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 ກະໂກ ອັດຖາລະສະມະຫາເທວາ ສິດທິຕາປະອັດຖະໂຍ ອິສິໂນ ສາວະກາ ສັບພະໄຊຍະລາໂມ ພະວັນຕຸເຕ ໄຊຍະທຳໂມ ຈະ ສັງໂຄ ຈະ ທັດສະປາໂລ ຈະ ໄຊຍະກັງ ອິເຕນະ ໄຊຍະເຕເສນະ ໂຫນຕຸເຕ ໄຊຍະມັງຄະລັງ ໄຊໂຍ ປິ ພຸດທັດສະ ສິລິມະໂຕ ອະຍັງ ມາລັດສະ ຈະ ປາປິມະໂຕ ປະລາຊະໂຍ ອຸໂກ ສະຍັມ ໂພທິມັນເຕ ປະໂມທິຕາ ໄຊຍະທັດດາ ບຣຳມະກະນາ ມະເຫສິໂນ ໄຊໂຍ ປິ ພຸດທັດສະ ສິລິມະໂຕ ອະຍັງ ມາລັດສະ ຈະ ປາປິມະໂຕ ປະລາຊະໂຍ ອຸໂກ ສະຍັມ ໂພທິມັນເຕ ປະໂມທິຕາ ໄຊຍະທັດດາ ອິນທະກະນາ ມະເຫສິໂນ ໄຊໂຍ ປິ ພຸດທັດສະ ສິລິມະໂຕ ອະຍັງ ມາລັດສະ ຈະ ປາປິມະໂຕ ປະລາຊະໂຍ ອຸໂກ ສະຍັມ ໂພທິມັນເຕ ປະໂມທິຕາ ໄຊຍະທັດດາ ເທວະກະນາ ມະເຫສິໂນ ໄຊໂຍ ປິ ພຸດທັດສະ ສິລິມະໂຕ ອະຍັງ ມາລັດສະ ຈະ ປາປິມະໂຕ ປະລາຊະໂຍ ອຸໂກ ສະຍັມ ໂພທິມັນເຕ ປະໂມທິຕາ ໄຊຍະທັດດາ ສຸປັນນະກະນາ ມະເຫສິໂນ ໄຊໂຍ ປິ ພຸດທັດສະ ສິລິມະໂຕ ອະຍັງ ມາ ຈະ ປາປິມະໂຕ ປະລາຊະໂຍ ອຸໂກ ສະຍັມ ໂພທິມັນເຕ ປະໂມທິຕາ ໄຊຍະທັດດາ ນາມະກະນາ ມະເຫສິໂນ ໄຊໂຍ ປິ ພຸດທັດສະ ສິລິມະໂຕ ອະຍັງ ມາລັດສະ ຈະ ປາປິມະໂຕ ປະລາຊະໂຍ ອຸໂກ ສະຍັມ ໂພທິມັນເຕ ປະໂມທິຕາ ໄຊຍະທັດດາ ສະບຣຳມະກະນາ ມະເຫສິໂນ ຊະຍັນໂຕ ໂພທິຍາ ມູເລ ສັກກະຍານັນ ນັນທິວັດທະໂນ ເອວັງ ຕະວັງ ວິຊະໂຍ ໂຫຫິ ຊະຍາສຸ ຊະຍະມັງຄະເລ ອະປະລາຈິຕະປັນລັງເກ ສີເສ ປະທະວິໂປກຂະເລ ອະພິເສເກ ສັບພະພຸດທານັງ ອັກຂັງພັນໂຕ ປະໂມທະຕິ ສຸນັກຂັດຕັງ ສຸມັງຄະລັງ ສຸປະພາຕັງ ສຸໂຫຕິຕັງ ສຸຂະໂນ ສຸມຸຫຸດໂຕ ຈະ ສຸຍິນຕັງ ບຣຳມະຈາລິສຸ ປະທັກຂິນັງ ກາຍະກຳມັງ ວາຈາກຳມັງ ປະທັກຂິນັງ ປະທັກຂິນັງ ມະໂນກຳມັງ ປະນິທິເຕ ປະທັກຂິນາ ປະທັກຂິນານິ ກັດວານະ ລະພັນຕະເຕ ປະທັກຂິເນ ເຕ ອັດຖະລັດຖາ ສຸຂິຕາ ວິລຸນນາ ພຸດທະສາສະເນ ອະໂຣຄາ ສຸຂິຕາ ໂຫນທາ ສະຫະ ສັບເພຫິ ຍາຕິພິ ສຸນັນຕຸ ໂຫນຕຸ ເຍ ເຕວາ ອັດສະມິງ ຖາເນ ອະທິຄາຍຸກາ ສະທາ ໂຫນຕຸ ສຸຂິຕາ ໂຫນຕຸ ສັບພະທາ ຣັກຂັນຕຸ ສັບພະສັດຕານັງ ຣັກຂັນຕຸ ຊິນະສາສະນັງ ຍາ ກາຈິ ປະທະວາ ເຕສັງ ສັບເພ ປຸເຣນຕຸ ມະໂນລະທາ ຍຸຕະກາເລ ປະວັດສັນຕຸ ວັດສັງ ວັດສາວະລະຫະກະໂຣຄາ ຈຸປັດທະ ວາ ເຕສັງ ນິວາເຣນຕຸ ຈະ ສັບພະທາ ກາຍະ ໂສຂັງ ຈິດເຕ ໂສຂັງ ອະລະຫັນຕຸ ຍານາລັງ. ສຳປະຈິດສາມິ ນາທັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ບາໂຫ ອະຕິພຸດທາ ມະຫາໂອ ນະໂມ ພຸດທາຍະ ວິລະນາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ປຸຣະສະມະນິມາມະ ພຸດທັສສະ ສະວາໂຫ ສຳປະຕິດສາມິ ເພັງເພັງ ມາ ມາ ເລີເລີ ສຳປະຈິດສາມິ ນາທັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິ ລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ບາໂຫ ອະຕິພຸດທາ ມະຫາໂອ ນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ປຸຣະສະມະນິມາມະ ພຸດທັສສະ ສະວາໂຫ ສຳປະຈິດສາມິ ເພັງເພັງ ມາມາ ເລີເລີ ສຳປະຈິດສາມິ ນາທັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ບາໂຫ ອະຕິພຸດທາ ມະຫາໂອ ນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະ ທາສີ ວິລະທາສາ ວິລະອິດທິໂຍ ປຸຣະສະມະນິມາມະ ພຸດທັສສະ ສະວາໂຫ ສຳປະຈິດ ສາມິ ເພັງເພັງ ມາມາ ເລີເລີ ສຳປະຈິດສາມິ ນາທັງສິໂມ ພົມມາ ຈະ ມະຫາ ເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ບາໂຫ ອະຕິພຸດທາ ມະຫາໂອ ນະໂມ ພຸດທາຍະ ວິລະ ທາໂຍ ວິລະໂຄນາຍັງ ວິ ລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ປຸຣະສະມະນິມາມະ ພຸດທັສສະ ສະວາໂຫ ສຳປະຈິດສາມິ ເພັງເພັງ ມາມາ ເລີເລີ ສຳປະຈິດສາມິ ນາທັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິ ເຕ ບາໂຫ ອະຕິພຸດທາ ມະຫາໂອ ນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ປຸຣະສະມະນິມາມະ ພຸດທັສສະ ສະວາໂຫ ສຳປະຈິດສາມິ ເພັງເພັງ ມາມາ ເລີເລີ ສຳປະຈິດສາມິ ນາທັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ບາໂຫ ອະຕິພຸດທາ ມະຫາໂອ ນະໂມ ພຸດທາຍະ ວິລະ ທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ປຸຣະສະມະນິມາມະ ພຸດທັສສະ ສະວາໂຫ ສຳປະຈິດສາມິ ເພັງເພັງ ມາມາ ເລີເລີ ສຳປະຈິດສາມິ ນາທັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາ ປຸນໂຍ ມະຫາລາໂພ ພະວັນຕຸ ເມ ມິເຕ ບາໂຫ ອະຕິພຸດທາ ມະຫາໂອ ນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ປຸຣະສະມະນິມາມະ ພຸດທັສສະ ສະວາໂຫ ສຳປະຈິດສາມິ ເພັງເພັງ ມາມາ ເລີເລີ ສຳປະຈິດສາມິ ນາທັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ບາໂຫ ອະຕິພຸດທາ ມະຫາໂອ ນະໂມ ພຸດທາຍະ viratiyā virūpaṇṇāyaṃ virahiṃsā virattase viratassa vira itiyo purussamāni mama buddhassa svāhom. Sampaṭicchāmi ເພັງເພັງ ປາປາ ຫາຫາ ລືລື sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me mite baho hoti buddhamā ahu namo buddhāya viratayo viragonāyaṃ virahiṃsā virattase virattassa vira itiyo purussamāni mama buddhassa svāhom. Sampaṭicchāmi ເພັງເພັງ ປາປາ ຫາຫາ ລືລື sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me mite baho hoti buddhamā ahu namo buddhāya viratayo viragonāyaṃ virahiṃsā virattase virattassa vira itiyo purussamāni mama buddhassa svāhom. Sampaṭicchāmi ເພັງເພັງ ປາປາ ຫາຫາ ລືລື sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me mite baho hoti buddhamā ahu namo buddhāya viratayo viragonāyaṃ virahiṃsā virattase virattassa vira itiyo purussamāni mama buddhassa svāhom. Sampaṭicchāmi ເພັງເພັງ ປາປາ ຫາ ລືລື Itipi so visesehi isesepuṭṭhanāmehi imenā buddhataṃ so iso taṃ buddhapīti. Itipi so visesehi isesepuṭṭhanāmehi imenā buddhataṃ so iso taṃ buddhapīti. Itipi so visesehi isesepuṭṭhanāmehi imenā buddhataṃ so iso taṃ buddhapīti. Itipi so visesehi isesepuṭṭhanāmehi imenā buddhataṃ so iso taṃ buddhapīti. Itipi so visesehi isesepuṭṭhanāmehi imenā buddhataṃ so iso taṃ buddhapīti. Itipi so visesehi isesepuṭṭhanāmehi imenā buddhataṃ so iso taṃ buddhapīti. Itipi so visesehi isesepuṭṭhanāmehi imenā buddhataṃ so iso taṃ buddhapīti. Itipi so visesehi isesepuṭṭhanāmehi imenā buddhataṃ so iso taṃ buddhapīti. Itipi so visesehi isesepuṭṭhanāmehi imenā buddhataṃ so iso taṃ buddhapīti. Itipi so visesehi isesepuṭṭhanāmehi imenā buddhataṃ so iso taṃ buddhapīti. Itipi so visesehi isesepuṭṭhanāmehi imenā buddhataṃ so iso taṃ buddhapīti. Itipi so visesehi isesepuṭṭhanāmehi imenā buddhataṃ so iso taṃ buddhapīti. Itipi so visesehi isesepuṭṭhanāmehi imenā buddhataṃ so iso taṃ buddhapīti. Karaṇīyamatthakusalena yantaṃ santaṃ padaṃ abhisamecca, sakko ujū ca suhujū ca suvaco cassa mudu anatimānī, santussako ca loka appakicco ca sallahukavutti, santindriyo ca nipako ca appagabbho kulesu ananugiddho. Na ca khuddaṃ samācare kiñci yena viññū pare upavadeyyuṃ. Sukhino vā khemino hontu sabbe sattā bhavantu sukhitattā. Ye kiñci pāṇabhūtatthi tasā vā thāvarā sesādīghā vā ye mahantā vā majjhimarajjakā aṇukathūlā diṭṭhā vā ye ca adiṭṭhā ye ca dūre vasanti avidūre bhūtā vā sambhavesī vā sabbe sattā bhavantu sukhitattā. Paro paraṃ nikubbetha nātimaññetha katthaci naṃ kiñci byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttaṃ āyusā ekaputtamanurakkhe evampi sabbabhūtesu mānasambhāvaye aparimāṇaṃ. Mettañca sabbalokasmiṃ mānasambhāvaye aparimāṇaṃ uddhaṃ adho ca tiriyañca asambādhaṃ averaṃ asapattaṃ. Tiṭṭhañcaraṃ nisinno vā sayāno vā yāvatassa vigatamiddho etaṃ satiṃ adhiṭṭheyya brahmametaṃ vihāraṃ idhamāhu. Diṭṭhiñca anupagamma sīlavā dassanena sampanno kāmesu vineyya na gedhaṃ na desaṃ dukkhappaccayā pūrentīti karaṇīyamettasuttaṃ. Iminā puññakammena upajjhāyā guṇuttarā ācariyūpakārā ca mātā pitā ca ñātakā piyā mamaṃ suriyo candimā rājā guṇavantā narāpi ca brahmamārā ca indā ca catulokapālā ca devatā yamo mittā manussā ca majjhattā verikāpi ca sabbe sattā sukhī hontu puññāni pakatāni me sukhañca tividhaṃ dentu khippaṃ pāpetha vo mataṃ. Iminā puññakammena iminā uddisena ca khippāhaṃ sulabhe ceva taṇhupādānachedanaṃ ye santāne hīnā dhammā yāva nibbānato mamaṃ nassantu sabbadā yeva yattha jāto bhave bhave ujucittaṃ satipaññā sallekho viriyamhinā mārā labhantu nokāsaṃ kātuñca viriyesu me buddhādhipavaro nātho dhammo nātho varuttamo nātho paccekabuddho ca saṅgho nāthottaro mamaṃ tesottamānubhāvena mārokāsaṃ labhantu mā. Dukkhappattā ca niddukkhā bhayappattā ca nibbhayā sokappattā ca nissokā hontu sabbepi pāṇino. Ettāvatā ca amhehi sambhataṃ puññasampadaṃ sabbe devānumodantu. Bhavatu sabbamaṅgalaṃ rakkhantu sabbadevatā sabbabuddhānubhāvena sadā sotthī bhavantu te. Bhavatu sabbamaṅgalaṃ rakkhantu sabbadevatā sabbadhammānubhāvena sadā sotthī bhavantu te. Bhavatu sabbamaṅgalaṃ rakkhantu sabbadevatā sabbasaṅghānubhāvena sadā sotthī bhavantu te. ຂ້າພະເຈົ້າ ຂ້າພະເຈົ້າ ລະລຶກເຖິງ ລະລຶກເຖິງ ຄຸນພະພຸດທະເຈົ້າ ຄຸນພະພຸດທະເຈົ້າ ຄຸນພະທຳ ຄຸນພະທຳ ຄຸນພະສົງ ຄຸນພະສົງ ຄຸນບິດາມານດາ ຄຸນບິດາມານດາ ຄູບາອາຈານ ຄູບາອາຈານ ຈົ່ງມາດົນບັນດານ ຈົ່ງມາດົນບັນດານ ໃຫ້ໃຈຂອງຂ້າພະເຈົ້າ ໃຫ້ໃຈຂອງຂ້າພະເຈົ້າ ຈົ່ງລວມລົງເປັນສະມາທິ ຈົ່ງລວມລົງເປັນສະມາທິ ພຸດໂທ ທຳໂມ ສັງໂຄ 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 ພຸດໂທ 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 ພຸດໂທ. ບັດນີ້ໃຫ້ຕັ້ງຈິດຕັ້ງໃຈນັ່ງສະມາທິເດີ ມີຫຍັງກະບໍ່ຢ່າ ໃຫ້ວາງລົງໄວ້ກ່ອນ. ຮ້ອນກໍອົດທົນ ໜາວກໍອົດທົນ ເຢັນກໍອົດທົນ ເພາະວ່າຈະໄດ້ຝຶກຈິດຝຶກໃຈ ຝຶກຈິດໃຫ້ເປັນບຸນ ຝຶກຈິດໃຫ້ເປັນກຸສົນ ຝຶກຈິດໃຫ້ເປັນສະມາທິ ໃຫ້ເກີດສິນ ໃຫ້ເກີດທຳ ໃຫ້ເກີດພາວະນາ. ໃຫ້ຕັ້ງຈິດຕັ້ງໃຈເດີ ລູກໂຍມລູກເນນແຕ່ລະອົງ. ຢືດກາຍຕົງໆ ຫາຍໃຈເຂົ້າຍາວໆ ເອົາມືຊ້າຍວາງລົງກ່ອນ ແລ້ວເອົາມືຂວາທາບມືຊ້າຍ. ຖ້າຈົວໃດບໍ່ເຮັດ ຖ້າຈົວໃດບໍ່ປະຕິບັດ ດຽວຊິມີຄອດພິເສດໃຫ້ເດີ. ຢືດກາຍຕົງໆ ຫາຍໃຈຍາວໆພ້ອມກັນ. ຫາຍໃຈເຂົ້າ ຫາຍໃຈອອກ. ອາກາດຮ້ອນກະໃຫ້ອົດທົນ, ອາກາດເຢັນກະໃຫ້ອົດທົນ. ເ ເຮັດໃຫ້ຮ່າງກາຍຂອງເຮົາເປັນປົກກະຕິ ໃຫ້ຈິດໃຫ້ໃຈມັນຊຸ່ມເຢັນ ນຶກພຸດໂທຢູ່ໃນໃຈ ພຸດໂທ ພຸດໂທ ສະຫງົບຈິດ ສະຫງົບໃຈ ສະຫງົບກາຍ. ເບິ່ງລົມຫາຍໃຈເຂົ້າອອກ ພຸດໂທ ພຸດໂທ. ຫຼັກໆຄືໃຫ້ຕັ້ງກາຍໃຫ້ຕົງໆ ຫຼັບຕາເບົາໆ ຫຼັບຕາເບົາໆ ສະບາຍ ສະບາຍ. ມັນເຈັບແຂ້ງເຈັບຂາກໍປ່ອຍວາງ ມຶນແຂ້ງມຶນຂາກໍປ່ອຍວາງ ຫຼືຈະກຳນົດວ່າເຈັບໜໍ ມຶນໜໍ. ຖ້າມັນຢາກມືນຕາກໍຂົ່ມມັນໄວ້ ຍຸງກັດກໍຂົ່ມມັນໄວ້ ແລ້ວຫາຍໃຈເຂົ້າເບົາໆ ຫາຍໃຈອອກເບົາໆ. ນີ້ລະເຂົາເອີ້ນວ່າຝຶກຈິດ ຝຶກໃຈ ຝຶກກາຍ ສະສົມບຸນ ສະສົມບາລະມີໄວ້ໃນຊາດນີ້. ສະສົມບຸນ ສະສົມບາລະມີໄວ້ໃນຊາດນີ້ພົບນີ້ ແລ້ວເອົາໄປໃຊ້ໃນຊາດໜ້າພົບໜ້າ. ຂຶ້ນຊື່ວ່າບຸນ ຂຶ້ນຊື່ວ່າບາລະມີນີ້ນະ ເຮົາເບິ່ງງ່າຍໆ ເບິ່ງງ່າຍໆ ບຸນກັບບາລະມີນີ້ ມັນເກີດຂຶ້ນກັບຕົວເຮົານີ້ລະ. ຖ້າເຮົາບໍ່ມີບຸນນີ້ ເຮົາບໍ່ໄດ້ເກີດມາເປັນຄົນໃດ ກໍຈະເກີດເປັນໝູເປັນໝາ ເປັນຄົນຫູໜວກຕາບອດ ເປັນຄົນແຂ້ງຫັກຂາຮ້ານ ປາກກຶກປະແດງໂວ່ງໄປໝົດ. ອັນນັ້ນຄືຄົນບາບ. ເຮົານີ້ສະແດງວ່າເຮົາເກີດມາດ້ວຍບຸນດ້ວຍກຸສົນ ແລ້ວເຮົາກໍຊິໄດ້ສະສົມບຸນ ສະສົມບາລະມີ ສະສົມກຸສົນຜົນບຸນ. ຜູ້ໃດມີບຸນ ຜູ້ໃດມີກຸສົນ ຜູ້ໃດມີບາລະມີ ເອົາສັງເກດງ່າຍໆ ຢູ່ກໍມີຄວາມສຸກ ໄປກໍມີຄວາມສຸກ ຢູ່ກໍດ້ວຍສິນດ້ວຍທຳ ໄປກໍດ້ວຍສິນດ້ວຍທຳ. ພໍ່ແມ່ຄູບາອາຈານເພິ່ນຍັງໄດ້ເທດສະໜາສັ່ງສອນໄວ້ວ່າ ຕື່ນເຊົ້າຂຶ້ນມາໃຫ້ໄດ້ໄຫວ້ພະ ໃສ່ບາດທຳບຸນ, ຕື່ນເຊົ້າຂຶ້ນມາໃຫ້ໄດ້ເບິ່ງພໍ່ເບິ່ງແມ່, ອັນນີ້ກໍເປັນບຸນ, ອັນນີ້ກໍເປັນກຸສົນ. ບຸນກຸສົນນີ້ມັນບໍ່ໄດ້ເປັນຕົວ, ບໍ່ມີຮູບ, ບໍ່ມີຮ່າງ, ແຕ່ເຮົາເບິ່ງເຫັນ. ເຫັນບໍ່ ພໍ່ແມ່ຄູບາອາຈານເພິ່ນສ້າງວັດສ້າງວາ, ສ້າງນ້ຳກະທຳບຸນ, ມີລູກສິດລູກຫາ, ມີອອກຕົນຍາດໂຍມເຄົາລົບນັບຖືສັກກາລະບູຊາ. ຄູບາອາຈານອົງໃດເພິ່ນມີພູມທຳມະ, ມີພູມສິນ, ມີພູມທຳ, ມີລູກສິດລູກຫາຫຼາຍ, ກໍສະແດງວ່າມີບຸນມີບາລະມີ, ມີບຸນມາເກີດ, ມີບາລະມີມາເພີ່ມ. ບຸນກຸສົນນີ້ເຮົາເຮັດກໍເຮົາໄດ້ເດີ. ບຸນກຸສົນນີ້ເຮົາເຮັດກໍເຮົາໄດ້, ເຮົາທຳກໍເຮົາໄດ້. ເພາະວ່າຫຍັງ? ຂຶ້ນຊື່ວ່າບຸນ, ຂຶ້ນຊື່ວ່າກຸສົນນີ້ ມີມາຕັ້ງແຕ່ສະໄໝຄັ້ງພຸດທະການ, ຕັ້ງແຕ່ພະພຸດທະເຈົ້າຂອງເຮົາມີຊີວິດຢູ່. ພະອາຈານຊິເລົ່ານິທານເລື່ອງໜຶ່ງໃຫ້ຟັງເນາະ ມື້ນີ້. ເລື່ອງສ້າງບຸນ, ເລື່ອງສ້າງບາລະມີ, ເລື່ອງສ້າງກຸສົນຜົນບຸນ. ໃນສະໄໝຄັ້ງພຸດທະການ ມີຄອບຄົວໜຶ່ງເຮັດໄຮ່ໄຖນາ ຕົກກ້າດຳນານີ້ແຫຼະ. ຊ່ວງນັ້ນເປັນຊ່ວງລະດູການທຳໄຮ່ທຳນາ. ສອງຜົວເມຍນີ້ກໍໄຖນາ, ຕື່ນມາກໍໄປໄຖນາ ເພື່ອທີ່ຈະຕົກກ້າດຳນາ, ເພື່ອທີ່ຈະເຮັດໄຮ່ເຮັດນາ. ບາດນີ້ຜົວກະເຫັນວ່າເມຍນີ້ຍັງໜຶ້ງເຂົ້າ ໜຶ້ງນ້ຳ ໜຶ້ງປາ ຕ້ອງຫາຢູ່ຫາກິນ, ກໍເລີຍໄດ້ເວົ້າກັບເມຍວ່າ ນ້ອງຍິງເອີຍ, ມື້ນີ້ອ້າຍຊິໄປກ່ອນເດີ. ອ້າຍຊິອອກໄປໄຖໄຮ່ໄຖນາກ່ອນ, ສ່ວນນ້ອງຍິງໃຫ້ໜຶ້ງເຂົ້າເປົ່າໄຟ ແລ້ວນຳອັນຢູ່ອັນກິນຕາມຫຼັງໄປເດີ. ນ້ອງຍິງ ຫຼືວ່າຜູ້ເປັນເມຍກໍ ໂດຍອ້າຍ, ອ້າຍອອກໄປກ່ອນເລີຍເດີ, ນ້ອງຊິໜຶ້ງເຂົ້າເປົ່າໄຟ ຫາອັນຢູ່ອັນກິນແລ້ວຄ່ອຍຕາມໄປເດີ. ບັດນີ້ຜົວກໍໄປໄຖນາ, ບັດນີ້ໄປໄຖນາ ໄຖໄປໄຖມາ ປາກົດວ່າພະສາລີບຸດນັ່ງສະມາທິກຳມະຖານຢູ່ໃນຖ້ຳເຂົ້າສະມາບັດ 7 ມື້ 7 ຄືນ. ກໍເລີຍວ່າຄິດໃນໃຈ ມື້ນີ້ຊິໄປໂປດໃຜນໍ? ມື້ນີ້ຊິໄປສະແດງທຳໃຫ້ຜູ້ໃດ? ມື້ນີ້ຊິໄປອັບບິນທະບາດຜູ້ໃດນໍ? ຊິໄປໂປດອອກຕົນຍາດໂຍມທ່ານໃດ? ກໍເລີຍເຂົ້າສະມາທິ ນຶກເຖິງເຫັນສອງຜົວເມຍນີ້, ພະສາລີບຸດກໍຍ່າງອອກມາລະ ອອກມາບິນທະບາດ. ປາກົດວ່າອອກມາແຕ່ເຊົ້າເນາະ 6 ໂມງ, ອອກມາແຕ່ເຊົ້າ 6 ໂມງເຊົ້າ. ຊາວນາຜູ້ນີ້ເຫັນປຶບ ກໍເລີຍວ່າ ໂອ້ ພະສາລີບຸດຕົວນີ້, ຂໍກາບອາລາທະນານິມົນຂ້ານ້ອຍ. ພະສາລີບຸດກໍຫຼຽວໄປເບິ່ງຄອງນ້ຳ, ຫຼຽວໄປເບິ່ງສະນ້ຳ. ຊາວນາຜູ້ເປັນຜູ້ຊາຍນີ້ ດ້ວຍຄວາມຮູ້ ດ້ວຍຄວາມສະຫຼາດຂອງເຈົ້າຂອງ ກໍເລີຍນຶກໃນໃຈວ່າ ໂອ້ ພະສາລີບຸດຫຼຽວໄປເບິ່ງນ້ຳນີ້ ສະແດງວ່າເພິ່ນຕ້ອງການນ້ຳມາລ້າງໜ້າລ້າງຕາ. ກໍເລີຍຟ້າວໄປຈັບເອົາບາດເພິ່ນ ໄປຕັກເອົານ້ຳມາລ້າງໜ້າ. ພໍຕັກເອົານ້ຳລ້າງໜ້າປຶບ ກໍຫຼຽວເຫັນຕົ້ນຂ່ອຍ ກໍເລີຍໄປຫັກເອົາກິ່ງຂ່ອຍມາໃຫ້ເພິ່ນຖູແຂ້ວແປງຟັນ. ສະໄໝກ່ອນນີ້ຄືເອົາຕົ້ນຂ່ອຍເຮັດເປັນໄມ້ຖູແຂ້ວແປງຟັນ. ຫຼັງຈາກນັ້ນພະສາລີບຸດກໍເລີຍໃຫ້ພອນ ອິຊິຕັງ ປະຕິຕັງ ຕຸມຫັງ ຂິບປະເມວະ ສະມິດສັນຕຸ ສັບເພ ປູເຣນຕຸ ສັງກັບປະ ຈັນໂທ ປະນະຣະໂສ ຍະຖາ ມະນີ ໂຊຕິຣະໂສ ຍະຖາ. ຂໍໃຫ້ຄວາມສຳເລັດ, ຂໍໃຫ້ຄວາມສົມຫວັງສົມປາດຖະໜາ ຈົ່ງເກີດຂຶ້ນແກ່ທ່ານດ້ວຍເທີ້ນ. ເສັດຮຽບຮ້ອຍ ພະສາລີບຸດກໍຍ່າງໄປ. ຊາວນານີ້ກໍດີອົກດີໃຈ, ດີອົກດີໃຈວ່າພະສາລີບຸດນີ້ໄດ້ໃຫ້ຕົວເອງນີ້ອຸປະຖາກ ຄືຕັກນ້ຳລ້າງໜ້າພະສາລີບຸດ, ເອົາໄມ້ມາແປງຟັນໃຫ້ພະສາລີບຸດ ແລະກໍໄດ້ຮັບພອນ. ພະສາລີບຸດກໍຍ່າງໄປບິນທະບາດ. ປາກົດວ່າຍ່າງໄປຕາມທາງ ກໍມາເຈີກັບເມຍບາດນີ້, ມາເຈີກັບເມຍຊາວນານີ້. ພໍມາເຈີກັບເມຍຊາວນານີ້ປຶບ ກໍເກີດຄວາມສັດທາ. ເມຍຊາວນານີ້ກໍເກີດຄວາມສັດທາໄດ໋ ວ່າ ໂອ້ຍ ນິມົນເຈົ້າຂ້າ, ນິມົນຂ້ານ້ອຍ, ນິມົນພະຄຸນເຈົ້າ. ອັນນີ້ບໍ່ພະສາລີບຸດ ວ່າຊັ້ນ. ຈະເລີນພອນ. ພະສາລີບຸດກໍເລີຍຕອບວ່າ ອາດຕະມານີ້ຄືພະສາລີບຸດ. ໃນເມື່ອຜູ້ຍິງຄົນນີ້ ເມຍຂອງຊາວນາໄດ້ຟັງ ໄດ້ສືບລາມຖາມຂ່າວວ່າເປັນພະສາລີບຸດ ກໍເລີຍແຮ່ງສັດທາວ່າ ຂ້ານ້ອຍຂໍໃສ່ບາດທຳບຸນແດ່ເທາະ ຂ້ານ້ອຍ. ປົກ ກະຕິ ການທຳບຸນທຳທານຂອງຂ້ານ້ອຍນີ້ນະ ມື້ໃດເຫັນພະ ລະບໍ່ມີອັນຂອງຖວາຍ, ມື້ມີຂອງຖວາຍ ພັດບໍ່ເຫັນພະ. ບາງມື້ຢາກໃສ່ບາດທຳບຸນ ແຕ່ບໍ່ເຫັນພະມາ. ບາງມື້ພະມາບິນທະບາດ ແຕ່ບໍ່ມີຂອງທີ່ຈະຖວາຍ. ມື້ນີ້ເປັນບຸນເປັນກຸສົນຂອງຂ້າພະເຈົ້າແລ້ວເນາະ, ມື້ນີ້ເປັນບຸນເປັນກຸສົນຂອງຂ້າພະເຈົ້າແລ້ວ. ຂ້າພະເຈົ້າຈະໄດ້ໃສ່ບາດ, ຂ້າພະເຈົ້າຈະໄດ້ທຳບຸນໃຫ້ອີ່ມອົກອີ່ມໃຈ. ແນ່ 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 ພໍ່ອອກແມ່ອອກຫຼາຍຄົນນະ ຢາກເຮັດບຸນ ຢາກເຮັດກຸສົນ ຢາກທຳບຸນ ຢາກທຳທານ ແຕ່ກຳລັງຊັບຕົນເອງນັ້ນບໍ່ມີ, ກຳລັງຊັບຕົນເອງນັ້ນບໍ່ພ້ອມ. ເຮົາສັງເກດບໍ່? ບາງຄັ້ງບາງຄາວເຮົາຢາກເຮັດບຸນ ຢາກເຮັດກຸສົນ ແຕ່ເຮົາບໍ່ມີກຳລັງຊັບ, ບໍ່ມີກຳລັງສັດທາ. ບາງຄັ້ງບາງຄາວມີກຳລັງຊັບ ມີກຳລັງສັດທາ ແຕ່ບໍ່ເຫັນພະ. ປານໃດເນາະ ອາຈານລິນເພິ່ນຊິສ້າງນ້ຳກະທຳບຸນຈັກເທື່ອ? ປານໃດເນາະ ອາຈານລິນເພິ່ນຊິສ້າງພາສ້າງອັນນັ້ນພາສ້າງອັນນີ້? ຂ້ານ້ອຍກໍຢາກກິນຢາກທານ ຢາກເກາະຢາກຫ້ອຍ ຢາກຮ່ວມອຸປະໂມທະນານຳເດ້ ພໍຊິຍົກໃສ່ເກົ້າເທົ້າໃສ່ຫົວ. ນີ້ ບາງຄົນເນາະ ໂອ້ຍ ເຫັນອາຈານລິນສ້າງສາລາງາມໆ, ສ້າງຖ້ຳນ້ຳຕົກງາມໆ, ສ້າງທີ່ພັກປະຕິບັດສິນປະຕິບັດທຳງາມໆ, ແຕ່ພວກຂ້ານ້ອຍບໍ່ມີກຳລັງຊັບ ບໍ່ມີກຳລັງສັດທາ ກໍໄດ້ແຕ່ຍົກມືສຸດຊອກ ອະນຸໂມທະນາບຸນກັບເຈົ້າພາບເຈົ້າສັດທານຳເດີ້. ນີ້ ບາງຄົນກໍອະທິຖານຈັ່ງຊີ້. ແຕ່ເມຍຂອງຊາວນານີ້ນະ ແມ່ໃຫຍ່ນີ້ນະ ເພິ່ນເລີຍບອກວ່າ ໂອ້ ມື້ນີ້ຂ້າພະເຈົ້ານີ້ມີທັງກຳລັງຊັບ ມີທັງກຳລັງຊັບ ມີທັງພະ ເວົ້າງ່າຍໆ ຄືມີທັງກຳລັງຊັບ ມີທັງສັດທາ ມີເຫັນທັງພະ ກໍເລີຍບອກວ່າ ນິມົນພະສາລີບຸດຂ້ານ້ອຍ, ຂ້ານ້ອຍນີ້ຂໍໃສ່ບາດທຳບຸນ ເພື່ອທີ່ຈະອຸທິດບຸນກຸສົນນີ້ໃຫ້ເຈົ້າກຳນາຍເວນ, ອຸທິດບຸນກຸສົນນີ້ໃຫ້ພໍ່ເກີດແມ່ເກີດ, ໃຫ້ພໍ່ເກົ່າຄືນຫຼັງ, ຂ້ານ້ອຍຍົກໃສ່ເກົ້າເທົ້າໃສ່ຫົວ. ຫຼັງຈາກນັ້ນພະສາລີບຸດກໍເລີຍໄຂບາດ. ແມ່ອອກນີ້ກະເທເຂົ້າໃສ່ບາດ, ເທເຂົ້າໃສ່ບາດພ້ອມກັບອັນຢູ່ອັນກິນ. ພະສາລີບຸດກໍເລີຍຮູ້ວ່າ ໂອ້ ນ້ອງຍິງເອີຍ, ເບິ່ງກ່ອນແມ່ອອກ, ແບ່ງເຄິ່ງໜຶ່ງຊະ, ເອົາໄປໃຫ້ຜົວເຈົ້າກິນແດ່, ອາດຕະມາກໍຊິຂໍຮັບເຄິ່ງໜຶ່ງ. ຜູ້ຍິງຄົນນີ້ກໍເລີຍບອກວ່າ ໂອ້ຍ ຕາຍ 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 ຂ້ານ້ອຍ, ຂ້ານ້ອຍຂໍສຸດອົກສຸດໃຈລະ. ບຸນກຸສົນມື້ນີ້ຂ້ານ້ອຍຕັ້ງຈິດຕັ້ງໃຈລະ. ຂ້ານ້ອຍຂໍຍົກໃສ່ເກົ້າເທົ້າໃສ່ຫົວ ອະທິຖານທຳບຸນທຳທານ, ຂ້ານ້ອຍຂໍຖວາຍໃຫ້ໝົດ. ອາຈານ ຂ້ານ້ອຍ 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 ພະສາລີບຸດເອີຍ ພະຄຸນເຈົ້າຢ່າຫ້າມບຸນຂ້ານ້ອຍເລີຍ. ນາງນີ້ກໍເລີຍໃສ່ບາດທຳບຸນຈົນໝົດ. ບາດໃສ່ບາດທຳບຸນຈົນໝົດ ກໍຍົກໃສ່ເກົ້າເທົ້າໃສ່ຫົວອະທິຖານ. ພະສາລີບຸດກໍໃຫ້ພອນ ອິຊິຕັງ ປັດຕິຕັງ ຕຸມຫັງ ຂິບປະເມວະ ສະເມສັນຕຸ ສັບເພ ປູເຣນຕຸ ສັງກັບປະ ຈັນໂທ ປະນະຣະໂສ ຍະຖາ ມະນີ ໂຊຕິຣະໂສ ຍະຖາ. ຂໍໃຫ້ຄວາມສົມຫວັງຈົ່ງເກີດແກ່ທ່ານ, ຂໍໃຫ້ທ່ານສົມຫວັງສົມປາດຖະໜາ ທຸກທ່ານ ທຸກຄົນ ທຸກທ່ານທີ່ອະທິຖານແລ້ວ ຂໍໃຫ້ສຳເລັດ ສຳເລັດດ້ວຍເທີ້ນ. ນາງນີ້ກໍຍົກຂັນເຂົ້າຂຶ້ນ ຍົກໃສ່ເກົ້າເທົ້າໃສ່ຫົວ ອະທິຖານວ່າ ສາທຸ. ພໍອະທິຖານປຶບ ນາງນີ້ກະກັບເມືອເຮືອນແລ້ວບັດນີ້ ກັບເມືອເຮືອນໄປຫຸມເຂົ້າເປົ່າໄຟ ເຮັດແຕ່ງຢູ່ຄົວກິນ ເພື່ອທີ່ຈະເອົາມາສົ່ງໃຫ້ຜົວ. ຜົວນີ້ກະໄຖນາຕັ້ງແຕ່ 6 ໂມງເຊົ້າ 9 ໂມງຖ້າເມຍກະບໍ່ມາ 10 ໂມງຖ້າເມຍກະບໍ່ມາ ຈົນພີ້ລະ ຕີກອງເພງດັງປຶ້ມ ປຶ້ມ ປຶ້ມ 11 ໂມງນັ້ນລະ ເມຍນີ້ກະມາສົ່ງເຂົ້າບາດນີ້. ເມຍນີ້ກະມາສົ່ງເຂົ້າສົ່ງນ້ຳແລ້ວ ຢ້ານຜົວໄດ໋ບາດນີ້ນະ ເພາະວ່າມາສວາຍ. ຜົວນີ້ກະໃນເມື່ອຕາເວັນມັນແດດກ້າ ກະເລີຍປະ ງົວປະຄວາຍໃຫ້ໄປກິນຫຍ້າ ກໍໄປນອນຢູ່ຕົ້ນໄມ້ເນາະ ຕົ້ນຂ່ອຍນັ້ນແຫຼະ. ພໍນອນຢູ່ນັ້ນເສັດຮຽບຮ້ອຍ ຜູ້ເປັນເມຍນີ້ຢ້ານໄດ໋ ບັດນີ້ຢ້ານຜົວ ກໍເລີຍເວົ້າຫວານໆ ສຸດທີ່ຮັກ ວ່າຊັ້ນ ນ້ອງມາແລ້ວເດີ ອ້າຍຢູ່ໃສ ວ່າຊັ້ນ ນ້ອງມາແລ້ວເດີ. ພໍຊາວນາໄດ້ຍິນນີ້ ຜູ້ເປັນຜົວໄດ້ຍິນກໍ ໂອ້ ເມຍເຮົາມາແລ້ວເນາະ ມື້ນີ້ອີ່ມອົກອີ່ມໃຈໄດ້ບຸນ ກໍເລີຍຮ້ອງໃສ່ເມຍວ່າ ໂອ້ ນ້ອງຍິງ ນ້ອງຍິງ ອ້າຍມີຂ່າວດີຈະມາບອກ ວ່າຊັ້ນ. ມີຫຍັງເນາະອ້າຍ ວ່າຊັ້ນ. ໂອ້ຍ ມື້ນີ້ສຸດອົກສຸດໃຈ ມື້ນີ້ສຸດອົກສຸດໃຈ ໄດ້ສ້າງນ້ຳກະທຳບຸນ ອ້າຍໄດ້ຕັກນ້ຳລ້າງໜ້າໃຫ້ພະສາລີບຸດ ຖວາຍພະສາລີບຸດ ໄດ້ເອົາໄມ້ເຮັດແປງຟອກແປງຟັນໃຫ້ພະສາລີບຸດ ໄດ້ອຸປະຖາກພະ ໄດ້ອຸປະຖາກພະເຈົ້າພະສົງ ໂອ້ຍ ດີອົກດີໃຈ ປື້ມໃນອົກໃນໃຈ ປື້ມໃນບຸນ ປື້ມໃນກຸສົນ ປື້ມໃນບຸນ ປື້ມໃນບາລະມີ. ຜູ້ເປັນເມຍນີ້ກໍວ່າ ໂອ້ຍ ນ້ອງກໍຄືກັນເດີອ້າຍເດີ ນ້ອງກໍຄືກັນ ໄດ້ອຸປະຖາກໃສ່ບາດທຳບຸນກັບພະສາລີບຸດ ໂອ້ຍ ຈັ່ງແມ່ນເປັນບຸນຜົວກັບເມຍເຮົາເນາະມື້ນີ້. ນີ້ ພໍ່ອອກແມ່ອອກເອີຍ ຜູ້ເປັນຜົວກໍໄດ້ເຮັດບຸນ ຜູ້ເປັນເມຍກໍໄດ້ເຮັດບຸນ. ຜົວກັບເມຍນີ້ກໍພູມອົກພູມໃຈ ດີອົກດີໃຈ ຍ້ອນວ່າໄດ້ໃສ່ບາດທຳບຸນ ຍ້ອນວ່າໄດ້ອຸປະຖຳອຸປະຖາກພະເຈົ້າພະສົງອົງເນນ ຍົກມືສຸດສອກອະທິຖານ ໂອ້ຍ ຊາດນີ້ສັນນີ້ ຂໍໃຫ້ຄອບຄົວຂອງຂ້າພະເຈົ້າມີຄວາມສຸກ ມີຄວາມຈະເລີນ ໄດ້ເປັນບຸນ ໄດ້ເປັນກຸສົນ ໄດ້ອຸປະຖາກອຸປະຖຳພະສົງອົງເນນ ແລະກະອະທິຖານ. ບັດນີ້ຜົວກັບເມຍກໍ ໂອ້ຍ ກິນເຂົ້ານຳກັນແລ້ວ ບັດນີ້ທັງກິນທັງຍິ້ມທັງແຍ້ມ ທັງກິນທັງດີອົກດີໃຈ. ເອົາ ອີ່ມໃນບຸນ ອີ່ມໃນກຸສົນ ອີ່ມໃນບຸນ ອີ່ມໃນບາລະມີ ທີ່ໄດ້ອຸປະຖຳອຸປະຖາກພະເຈົ້າພະສົງອົງເນນ ໄດ້ອຸປະຖຳອຸປະຖາກພະສາລີບຸດ ດີໃຈ. ບັດນີ້ພໍກິນເຂົ້າກິນນ້ຳເສັດຮຽບຮ້ອຍ ກິນນ້ຳຊຳປາ ອີ່ມໜຳສຳລານ ແລ້ວກໍນອນພັກຜ່ອນແລ້ວບັດນີ້ນະ. ຜົວກໍນອນໝູນຕັກເມຍ ເມຍກໍນອນໝູນແຂນຜົວໄດ໋ບັດນີ້ນະ. ຕາມຄ້າຍໆແບບນອນນັ້ນລະ ຜົວເມຍນອນກໍຄຸຍກັນລົມກັນ ວ່າ ໂອ້ ດີອົກດີໃຈໄດ້ອຸປະຖາກພະສາລີບຸດ. ຫຼັງຈາກນັ້ນ ຕາເວັນບ່າຍນະ ບ່າຍ 1 ບ່າຍ 2 ເມຍນີ້ກໍເຫັນແສງວັບໆມາແຕ່ທົ່ງນາ. ປ້າ ແມ່ນແສງຕ້ອງຫຍັງວ່າຊັ້ນ ແສງແດດຕ້ອງຫຍັງ. ຫຼຽວໄປເບິ່ງຕາມທົ່ງນາເຫຼືອງເອີເຮີ. ບັດນີ້ຜູ້ເປັນເມຍກໍເລີຍປຸກຜົວຂຶ້ນມາ ສຸດທີ່ຮັກ ສຸດທີ່ຮັກ ຫຼຽວໄປເບິ່ງນູທົ່ງນານັ້ນນະ ເປັນຫຍັງຄືສີເຫຼືອງໝົດວ່າທົ່ງນາ. ຜົວນີ້ກໍຕື່ນຂຶ້ນມາກໍສີຂີ້ຫູຂີ້ຕາ ກໍຫຼຽວໄປເບິ່ງ ໂອ້ ແມ່ນຫຍັງຄືສີເຫຼືອງໆວ່າຊັ້ນ. ພາກັນໄປເບິ່ງແລ້ວບັດນີ້ ຜົວກັບເມຍນີ້ກໍຍ່າງພາໄປເບິ່ງ ປາກົດວ່າໄປເບິ່ງ ເອົາສວານນີ້ສັບໆ ເອົາສຽມນີ້ສັບໆເບິ່ງ ດັງແກ້ງໆ ປາກົດວ່າເປັນຄຳ ເປັນທອງຄຳ. ໂອ້ ຮູ້ວ່າໄຮ່ນາໂຕເອງນີ້ເປັນທອງຄຳ ຂີ້ຄາດຂີ້ໄຖນີ້ເປັນທອງຄຳ ກໍເລີຍໄປແຈ້ງຂ່າວປ່າວເຕືອນໃຫ້ພະລາຊາ ບອກວ່າ ຄຳ ວ່າຊັ້ນ ຢູ່ໄຮ່ຢູ່ນາຂອງຂ້າພະເຈົ້ານີ້ມີຄຳ. ພະລາຊາໄດ້ຮູ້ຢ່າງນັ້ນ ກໍເລີຍບອກເສນາອາມາດລົງມາສືບມາສວນ ບອກທະຮອກທະຫານມາສືບມາສວນວ່າແມ່ນທອງຄຳອີ່ຫຼີແທ້ບໍ່? ເສນາອາມາດທະຮົງທະຫານກໍມາສືບມາສອບມາຖາມວ່າ ໂອ້ ທອງຄຳອີ່ຫຼີ. ຫຼັງຈາກນັ້ນ ພະລາຊາກໍບອກທະຫານນີ້ແຫຼະ ເອົາກຽນເອົາຫຍັງມາໃສ່ ເພື່ອຫຍັງ? ເພື່ອທີ່ຈະເອົາໄປເປັນຄັງສົມບັດ ເພື່ອທີ່ຈະເອົາໄປເປັນສົມບັດຂອງຊາດ ເປັນຂອງສ່ວນລວມ. ເພາະວ່າບົນແຜ່ນດິນນີ້ ພະລາຊາເປັນຜູ້ປົກປັກຮັກສາເດ້. ຫຼັງຈາກນັ້ນ ພວກເສນາອາມາດທະຮົງທະຫານນີ້ກໍຂົນແລ້ວ ຂົນທອງຄຳນີ້ຂຶ້ນ ຂາດຂຶ້ນໄຖຂຶ້ນກຽນ. ພໍເອົາໄປຮອດພະລາຊະວັງ ພວກນັ້ນກໍເວົ້າວ່າ ໂອ້ ທອງຄຳນີ້ຕ້ອງເປັນຂອງພະລາຊາ ບໍ່ແມ່ນຂອງສອງຜົວເມຍນີ້ໃດ ບໍ່ແມ່ນຂອງຊາວໄຮ່ຊາວນານີ້ ຕ້ອງເປັນຂອງພະລາຊາທັງໝົດທັງມວນ. ປາກົດວ່າຂົນໄປຮອດເປັນກອງຈົນພົ້ນເທົ່າພູເຂົາ. ພໍແຕ່ເວົ້າວ່າທອງຄຳນີ້ເປັນຂອງພະລາຊາ ທອງຄຳນີ້ກໍອັນຕະທານຫາຍເປັນຂີ້ດິນໝົດ. ດ້ວຍອານຸພາບແຫ່ງບຸນ ດ້ວຍອານຸພາບແຫ່ງກຸສົນ ດ້ວຍອານຸພາບແຫ່ງບຸນບາລະມີ ກາຍເປັນດິນໝົດ. ພະລາຊາໄດ້ເຫັນຢ່າງນັ້ນກໍ ເອົ້າ ສຸເຈົ້າໄປເວົ້າຈັ່ງໃດ ຄຳນີ້ຄືເປັນດິນໝົດລະມັນ. ໂອ້ຍ ພວກຂ້າພະເຈົ້າກໍເວົ້າວ່າ ທອງຄຳນີ້ ແກ້ວແຫວນເງິນທອງ ຊັບສິນສົມບັດທີ່ເກີດຂຶ້ນບົນແຜ່ນດິນນີ້ ຕ້ອງເປັນຂອງພະລາຊາທັງໝົດ. ປາກົດວ່າກາຍເປັນດິນໝົດ. ໂອ້ຍ ບໍ່ໄດ້ ບໍ່ໄດ້ ສຸເຈົ້າຕ້ອງກັບໄປແລ້ວເວົ້າໃໝ່. ພະລາຊານີ້ເປັນຜູ້ຊົງທຳ ກໍເລີຍໄປ ບາດນີ້ ໄປຮອດກໍບອກວ່າ ໂອ້ ທອງຄຳທັງໝົດທັງມວນນີ້ນະ ເປັນຂອງສອງຜົວເມຍຊາວໄຮ່ຊາວນານີ້. ພໍແຕ່ເອີ່ຍປາກຂຶ້ນປຶບ ທອງຄຳ ດິນທີ່ເອົາມາກອງນັ້ນ ດິນນາທີ່ເອົາມາກອງ ເປັນທອງຄຳຈົນໝົດ ຈົນເລິງເອີເຮີ ທອງຄຳທັງນັ້ນ. ບາດນີ້ພະລາຊາກໍເລີຍປະກາດບອກວ່າ ເອົ້າ ຜູ້ໃດທີ່ມີທອງຄຳຫຼາຍທີ່ສຸດໃນເມືອງນີ້ ໃນແຜ່ນພື້ນແຜ່ນຕະພີນີ້ ຜູ້ໃດມີທອງຄຳຫຼາຍສ່ຳສອງຜົວເມຍນີ້? ປາກົດວ່າເສດຖີ ຄະລືຫະເສດຖີແຕ່ລະຄົນ ແຕ່ລະຄົນກໍວ່າ ບໍ່ຮອດ ບໍ່ສ່ຳ ບໍ່ຮອດ ບໍ່ສ່ຳ ບໍ່ເທົ່າສອງຜົວເມຍນີ້. ກໍເລີຍ ສອງຜົວເມຍນີ້ກໍເລີຍໄດ້ເປັນມະຫາເສດຖີທອງຄຳ ເປັນມະຫາເສດຖີທອງຄຳ ລ່ຳລວຍໂດຍກະທັນຕາ ລ່ຳລວຍດ້ວຍບຸນ ລ່ຳລວຍດ້ວຍບາລະມີ ລ່ຳລວຍດ້ວຍສິນດ້ວຍທຳ. ນີ້ລະ ອອກຕົນຍາດໂຍມທັງຫຼາຍ ການເຮັດບຸນເຮັດສິນເຮັດທຳນະ ເຮົາອາດຈະ ບາງຄົນຍັງປະໝາດເຈົ້າຂອງວ່າ ໂອ້ຍ ຂ້ານ້ອຍນີ້ເຮັດບຸນເຮັດກຸສົນ ເຮັດບຸນເຮັດບາລະມີນ້ອຍບໍ ຄືບໍ່ລ່ຳບໍ່ລວຍ ບໍ່ມັ່ງບໍ່ມີນຳເຂົາເຈົ້າ. ເຮົາເຮັດບຸນຕ້ອງເຮັດດ້ວຍໃຈ ເຮັດບຸນຕ້ອງເຮັດດ້ວຍສັດທາ ເຮັດບຸນຢ່າບຽດບຽນເຈົ້າຂອງ. ຖ້າມັນອອກຈາກຈິດຈາກໃຈຈາກສັດທາແລ້ວ ມັນກໍເຫັນຜົນ ເຫັນບໍ່? ສອງຜົວເມຍນີ້ນະ ທຳບຸນໃສ່ບາດຊື່ໆໄດ໋ນີ້ນະ ຍັງເຫັນຜົນສ່ຳນີ້. ທຳບຸນໃສ່ບາດ ອຸປະຖຳອຸປະຖາກພະເຈົ້າພະສົງ ເຫັນບຸນທັນຕາ. ຍ້ອນຫຍັງ? ຍ້ອນເຮັດດ້ວຍສັດທາ ຍ້ອນເຮັດດ້ວຍບຸນ ຍ້ອນເຮັດດ້ວຍບາລະມີ ຍ້ອນເຮັດດ້ວຍສັດທາ ກໍເລີຍເກີດບຸນ ກໍເລີຍເກີດກຸສົນ ກໍເລີຍເກີດສັດທາ ກໍເລີຍເກີດມີຊັບສິນສົມບັດ ໂດຍບຸນ ໂດຍກຸສົນ ໂດຍບຸນ ໂດຍບາລະມີ. ເຮົາເດ້ ບາດນີ້ ພໍ່ອອກແມ່ອອກທັງຫຼາຍ ເຮົາເດ້ ໄດ້ໄຫວ້ພະ ໄດ້ສວດມົນ ໄດ້ຖືສິນ ປະຕິບັດທຳ ບາງຄັ້ງບາງຄາວເຮົາກໍເຮັດໄປຈັ່ງຊັ້ນລະ ເຮັດເພື່ອຄວາມໂລບ ເຮັດເພື່ອຄວາມໂກດ ເຮັດເພື່ອຫຍັງ ແຕ່ບາງຄົນບໍ່ໄດ້ເຮັດເພື່ອສັດທາ. ເຮົາຍ້ອນກັບມາແມ້ ບາດນີ້ນະ ເຮົາຕ້ອງເຮັດດ້ວຍສັດທາ ເຮັດດ້ວຍຄວາມສັດທາບໍລິສຸດຜຸດຜ່ອງ ນ້ອມຖວາຍພະພຸດທະເຈົ້າ ພະທຳ ພະສົງ ພໍ່ແມ່ຄູບາອາຈານ ມັນກໍເກີດສິນ ເກີດທຳ ເກີດບຸນ ເກີດບາລະມີ ເຫັນທັນຕາ. ເຫັນບໍ່ ອອກຕົນຍາດໂຍມບາງຄົນບາງທ່ານ ເຮັດແລ້ວທຸລະກິດເຮັງ ເຮັດແລ້ວທຸລະກິດປັງ ຫາເງິນຫາຄຳບໍ່ຕິດບໍ່ຂັດ. ບາງຄົນກໍຄ້າຂາຍລ່ຳລວຍ ບາງຄົນກໍໄດ້ຂາຍທີ່ຂາຍທາງ ບາງຄົນກໍມີໂຊກມີລາບໄປ. ຍ້ອນຫຍັງ? ຍ້ອນບຸນ ຍ້ອນກຸສົນ ຍ້ອນບຸນ ຍ້ອນບາລະມີໃຜມັນ. ພະພຸດທະເຈົ້າເພິ່ນໄດ້ຕັດພະທຳມະເທດສະໜາໄວ້ ສະແດງໄວ້ແລ້ວວ່າ ບຸນກຸສົນນີ້ນະ ເຮົາເຮັດເຮົາໄດ້ ເຮົາທຳເຮົາໄດ້ ເຮົາສ້າງເຮົາໄດ້. ຢ່າງອອກຕົນຍາດໂຍມໄດ້ຟັງນິທານເລື່ອງນີ້ ນິທານທຳມະບົດເລື່ອງນີ້ແລ້ວ ຖ້ານຳເອົາໄປປະພຶດ ນຳເອົາໄປປະຕິບັດ ກໍຊິໄດ້ເກີດເຫັນຜົນທັນຕາ. ດ້ວຍຫຍັງ? ດ້ວຍບຸນ ດ້ວຍກຸສົນ ດ້ວຍບຸນ ດ້ວຍບາລະມີ. ເພາະສະນັ້ນແລ້ວ ອອກຕົນຍາດໂຍມທັງຫຼາຍ ໃນອະນາຄົດຂ້າງໜ້າ ວັດປ່າບຸນນະລິນ ນາຄາລາມ ບ້ານນາຍາງ ເມືອງນາຊາຍທອງ ນະຄອນຫຼວງວຽງຈັນແຫ່ງນີ້ ໄດ້ສ້າງໄດ້ສາ ໄດ້ພັດທະນາອີ່ຫຍັງອີ່ຫຍັງ ຈະເປັນຕົ້ນວ່າ ສ້າງສາລົງສາລາ, ສ້າງທີ່ພັກອາໄສໃຫ້ລູກໂຈລູກເນນ, ສ້າງທີ່ພັກທີ່ອາໄສໃຫ້ອອກຕົນຍາດໂຍມຜູ້ໃຝ່ບຸນໃຝ່ກຸສົນ ໃຝ່ສິນໃຝ່ທຳ ໄດ້ມາພັກ ໄດ້ມາປະພຶດສິນປະຕິບັດທຳຢູ່ວັດນີ້ ຫຼືວ່າອະນາຄົດຂ້າງໜ້າ ຍັງຊິສ້າງປະຕູຄອກປະຕູຄົງ ຍັງຊິສ້າງຊຸມປະຕອກປະຕູ ອອກຕົນຍາດໂຍມຜູ້ໃດຢາກຮັບເປັນເຈົ້າພອກເຈົ້າພາບເຈົ້າສັດທາອີ່ຫຍັງກໍຈອງກັນ ໄດ້ຮ່ວມບຸນນຳກັນຕາມກຳລັງຊັບກຳລັງສັດທາ ຜູ້ສິບ ຜູ້ຫ້າ ຜູ້ນ້ອຍ ຜູ້ຮ້ອຍ ຜູ້ພັນ ໄດ້ຮ່ວມກິນຮ່ວມທານນຳກັນ ເພາະວ່າອະນາຄົດຂ້າງໜ້າແນ່ນອນ ເຮົາຕ້ອງໄດ້ສ້າງຊຸມປະຕູ ຕ້ອງສ້າງຊຸມປະຕູ ສ້າງປະຕູຄອກປະຕູຄົງ ກຳພອກກຳແພງ ອອກຕົນຍາດໂຍມກໍໄດ້ແບ່ງບຸນນຳກັນ ເປັນອິດເປັນປູນ ເປັນຫີນເປັນຊາຍ ເປັນດິນຈີ່ຊີມັງ ນີ້ ໄດ້ກິນໄດ້ທານນຳກັນ ໄດ້ສ້າງໄດ້ສາ ໄດ້ພັດທະນານຳກັນ ເພາະວ່າຊີວິດຂອງຄົນເຮົານີ້ ບໍ່ມີຫຍັງທີ່ຈະທ່ຽງແທ້ຖາວອນ. ວັນຄືນລ່ວງໄປລ່ວງໄປ ຕອນນີ້ເຮົາອາຍຸ 50 60 ດຽວກໍ 70 80 ເສັດຮຽບຮ້ອຍກໍໄດ້ສວດກຸສະລະທຳມາ ນີ້ ຜົນສຸດທ້າຍມາ ກໍໄດ້ເອົາໄປແຕ່ບຸນ ໄດ້ເອົາແຕ່ກຸສົນ ໄດ້ແຕ່ບຸນ ໄດ້ແຕ່ບາລະມີ ຄຸນງາມຄວາມດີເທົ່ານັ້ນທີ່ຈະຕິດຕົວເຮົາໄປໄດ້. ບໍ່ມີຜູ້ໃດທີ່ຈະຢູ່ທ່ຽງແທ້ຖາວອນ, ບໍ່ມີຜູ້ໃດທີ່ຈະຢູ່ຄ້ຳຟ້າ, ມີແຕ່ບຸນ ມີແຕ່ກຸສົນເທົ່ານັ້ນທີ່ຈະຕິດຕົວເຮົາໄປ, ມີແຕ່ບາບກັບບຸນເທົ່ານັ້ນທີ່ຈະຢູ່ຄຽງຂ້າງເຮົາ. ບໍ່ມີໃຜທີ່ຈະຢູ່ຄຽງຂ້າງເຮົາໄດ້, ມີແຕ່ຄວາມຕາຍເທົ່ານັ້ນ. ເຖິງແມ້ວ່າລູກ, ເຖິງແມ້ວ່າຜົວ, ເຖິງວ່າເມຍ, ເຂົາອາດຈະຮັກເຮົາ, ເຂົາອາດຈະແພງເຮົາ, ຜົນສຸດທ້າຍເປັນຈັ່ງໃດ? ພໍເຮົາຕາຍປຶບ ເຂົາກໍເອົາຜູ້ໃໝ່, ພໍເຮົາຕາຍປຶບ ເຂົາກໍໄປຈູດໄປເຜົາເຮົາ, ພໍເຮົາຕາຍປຶບ ເຂົາກໍຖິ້ມເຮົາ. ບໍ່ມີຜູ້ໃດທີ່ຈະຢູ່ກັບເຮົານອກຈາກຕົວເຮົາເອງ. ເພາະສະນັ້ນແລ້ວ ມື້ນີ້ອອກຕົນຍາດໂຍມໄດ້ຟັງເທດຟັງທຳ, ໄດ້ຟັງທຳມະ, ກໍໜ້າຈະໄດ້ຂໍ້ຄິດ ຂໍ້ສະຕິປັນຍາ. ຂໍໃຫ້ມີຄວາມສຸກ ມີຄວາມຈະເລີນທຸກທ່ານທຸກຄົນດ້ວຍເທີ້ນ. ສັບເພສັດຕາ ສັດຕາໂຫນຕຸ ອະເວລາ ສຸຂະຊີວິໂນ. ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ, ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເທີ້ນ. ກະຕັງ ປຸນຍັງ ພະລັງ ມະຍັງ ສັບເພ ພາຄີ ພະວັນຕຸ ເຕ. ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີ້ນ. ສາທຸ. ບາດນີ້ເຮົາກາບພະພ້ອມກັນ. ວັນທາມິ ພັນເຕ ສັບພັງ ອະປະລາທັງ ຂະມະທະເມ ພັນເຕ ມະຍາ ກະຕັງ ປຸນຍັງ ສາມິນາ ອະນຸໂມທິຕາພັງ ສາມິນາ ກະຕັງ ປຸນຍັງ ມະຍັງ ຕະຖາພັງ ສາທຸ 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 ອະນຸໂມທາມິ. ວັນທາມິ ພັນເຕ ວັນທາມິ ພັນເຕ ສັບພັງ ອະປະລາທັງ ຂະມະທະເມ ພັນເຕ ມະຍາ ກະຕັງ ປຸນຍັງ ສາມິນາ ອະນຸໂມທິຕາພັງ ສາມິນາ ກະຕັງ ປຸນ ຍັງ ມະຍັງ ຕະຖາພັງ ສາທຸ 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 ອະນຸໂມທາມິ. ວັນທາມິ ພັນເຕ ກາຍະກຳມັງ ວະຈີກຳມັງ ມະໂນກຳມັງ ສັບພະປາປັງ ວຸດທັງ ອະໂຫສິ. ກາຍະກຳມັງ ວະຈີກຳມັງ ມະໂນກຳມັງ ສັບພະປາປັງ ທຳມັງ ອະໂຫສິ. ກາຍະກຳມັງ ວະຈີກຳມັງ ມະໂນກຳມັງ ສັບພະປາປັງ ສັງຄັງ ອະໂຫສິ. ກາຍະກຳມັງ ວະຈີກຳມັງ ມະໂນກຳມັງ ສັບພະປາປັງ ມີນາມັນດາ ອະໂຫສິ. ກາຍະກຳມັງ ວະຈີກຳມັງ ມະໂນກຳມັງ ສັບພະປາປັງ ພະພູປະສາຈະລິຍັງ ອະໂຫສິ. ສາທຸ. ກັນ ໜຶ່ງ ສອງ ສາມ. ພໍ່ອອກແມ່ອອກ ພໍ່ຂາວ ພ້ອມກັນ ໜຶ່ງ ສອງ ສາມ. ອະນຸໂມທະນາບຸນເດີ. ຮັບພອນ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ລຸກຂະປັດຕາ ຈະ ນິລຸກຂາ ພະຍາປັດຕາ ຈະ ນິພະຍາ ໂສກະປັດຕາ ຈະ ນິໂສກາ ໂຫນຕຸ ສັບເພ ປິ ປານິໂນ ເອຕາວະຕາ ຈະ ອັມເມຫິ ສຳປະທັງ ປຸນຍະສຳປະທັງ ສັບເພ ເທວາ ອະນຸໂມທັນຕຸ ສາທຸ. ອ້າວ ລູກໂຈລູກເນນ ດຽວໄປນັ່ງສະມາທິນຳພະອາຈານໝົດທຸກອົງເດີ. ມື້ນີ້ດຽວພະອາຈານມີເລື່ອງເລົ່າໃຫ້ຟັງ ເພາະວ່າມັນໃກ້ເສັງແລ້ວເນາະ. ໄປ ດຽວຕຽມທຳຄວາມສະອົງສະອາດ ເກັບສົງເກັບສາດ ແລ້ວກໍໄປສາລາແກ້ວເດີ. ຂໍອະນຸຍາດປິດໄລຟ໌ເທົ່ານີ້ເດີ. ອອກຕົນຍາດໂຍມທ່ານໃດເນາະ ທີ່ຢາກຮັບເປັນເຈົ້າພາບເຈົ້າສັດທາ ຮ່ວມສ້າງຮ່ວມສາວັດ ຮ່ວມສ້າງຮ່ວມສາປະຕູໂຂງ ກໍທັກມາອິນບັອກສ່ວນຕົວເດີ. ຈະເລີນພອນ. ພະອາຈານຂໍອະນຸຍາດປິດໄລຟ໌ເດີ ໂຍມພໍ່ໂຍມແມ່ໂຍມພີ່ເດີ. ຂອບມົກຂອບໃຈທີ່ເຂົ້າມາຮ່ວມສວດມົນພາວະນານຳກັນເນາະ ມື້ນີ້ເນາະ.